ܚܘܪܙܐ ܫܒܘܥܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ، ܩܐ ܚܕܒܫܒܐ ܕ7 ܕܕܢܚܐ، ܟܪܘܙܘܬܐ ܕܡܪܝ ܡܬܝ ܐܘܢܓܠܣܛܐ، ܩܦܠܐܘܢ 7، ܓܪܓܐ ܕ28 ܗܠ ܩܦܠܐܘܢ 8، ܓܪܓܐ ܕ13. ܚܙܝ̈ܐ ܘܦܪ̈ܓܢܐ ܚܒܝܒ̈ܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܚܕܘܬܐ ܪܒܬܐ ܥܡܘܟܘܢ ܝܘܚ ܡܢܕܪܫ ܓܘ ܕܐܗܐ ܚܘܪܙܢ ܫܒܘܥܝܐ ܥܕܬܢܝܐ ܕܟܐ ܡܩܪܒܚ ܠܗ، ܒܪܚܡܐ ܕܐܠܗܐ ܒܒܐ، ܩܐ ܥܘܕܪܢܐ ܪܘܚܢܝܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܫܒܘܥܐܝܬ ܟܐ ܗܓܚ ܡܢ ܟܬܒܐ ܩܕܝܫܐ، ܡܢ ܡܠܦܢܘܬܐ ܕܐܒܗ̈ܬܐ، ܡܢ ܛܟܣܐ ܕܥܕܬܐ ܘܟܪܘܙܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܥܠ ܐܘܢܓܠܝܘܢ. ܩܕ ܐܕܝܘܡ ܢܝܫܐ ܕܗܡܙܡܢ ܕܝܢ ܝܠܗ ܟܪܘܙܘܬܐ ܥܠ ܐܘܢܓܠܝܘܢ ܩܕܝܫܐ ܕܡܬܝ 7، ܕܝܠܗ ܩܪܝܢܐ ܪܫܝܡܐ ܩܐ ܚܕܒܫܒܐ ܕ7 ܕܕܢܚܐ. ܐܗܐ 7 ܕܕܢܚܐ ܗܠܒܬ ܐܝܟ ܕܒܝܕܥܝܐ ܝܬܘܢ ܩܕ ܟܐ ܫܪܐ ܡܢ ܥܐܕܐ ܩܕܝܫܐ ܡܪܢܝܐ ܕܥܡܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܕܝܠܗ ܚܕ ܥܐܕܐ ܪܒܐ ܓܘܪܐ، ܦܝܫܐ ܝܠܗ ܡܘܕܟܪܐ ܓܘ ܐܘܢܓܠܝܘܢ ܩܕܝܫܐ ܕܡܬܝ ܩܦܠܐܘܢ 3، ܝܠܗ ܫܪܝܬܐ ܕܕܒܪܢܘܬܐ ܐܪܥܢܝܬܐ ܕܡܪܢ ܝܫܘܥ ܡܫܝܚܐ. ܢܝܫܐ ܕܥܕܬܐ ܩܕܝܫܬܐ ܓܘ ܩܪܝܢܐ ܕܐܘܢܓܠܝܘܢ، ܓܘ ܨܠܘܬܐ، ܓܘ ܛܟܣܐ ܕܥܕܬܐ ܩܐ ܟܠܗ ܕܐܗܐ 7 ܕܕܢܚܐ، ܝܠܗ ܒܘܬ ܡܥܡܘܕܝܬܐ. ܣܒܒ ܗܝ introduction، ܝܢ ܗܝ مقدمة، ܗܘ ܬܪܥܐ ܕܝܠܗ ܡܥܒܘܪܢ ܓܘ ܟܪܘܙܘܬܐ ܘܕܒܪܢܘܬܐ ܕܡܫܝܚܐ ܐܪܥܢܝܬܐ، ܟܠܗ ܫܪܘܝܐ ܝܠܗ ܡܢ ܥܕܢܐ ܕܩܘܒܠ ܠܗ ܡܥܡܘܕܝܬܐ ܡܢ ܝܘܚܢܢ ܡܥܡܕܢܐ. ܬܡܐ ܡܫܝܚܐ initiate ܥܒܝܕܐ ܠܗ ܡܥܡܘܕܝܬܐ ܕܒܬ ܗܘܝܐ ܗܘܐ، ܕܝܠܗ ܕܝܠܢܝܬܐ ܕܡܫܝܚܐ، ܦܪܝܫܬܐ ܡܢ ܕܗܝ ܕܝܘܚܢܢ ܡܥܡܕܢܐ ܕܝܗܘܐ ܒܘܬܝܒܘܬܐ ܕܡܫܝܚܐ، ܝܗܘܐ ܠܐ ܐܚܟܝ ܒܘܬܝܒܘܬܐ، ܐܠܐ ܒܘܫ ܙܘܕܐ ܝܗܘܐ ܕܣܝܡܬ ܒܢܝܐ، ܝܥܢܝ تبني، ܝܗܘܐ ܩܒܠܬܐ ܕܫܦܩܬ، ܫܪܝܟܘܬܐ ܒܚܫܐ ܡܘܬܐ ܘܩܝܡܬܐ ܕܡܫܝܚܐ. ܟܠܗ ܐܢܐ ܪ̈ܙܐ ܕܦܝܫܐ ܝܢܐ ܐܣܝܪ̈ܐ ܒܡܥܡܘܕܝܬܐ ܕܡܪܢ. ܝܠܗ ܚܕ ܡܥܒܪܬܐ، ܚܕ ܡܩܕܡܘܬܐ ܩܐ ܕܐܗܐ ܟܪܘܙܘܬܐ ܘܩܐ ܦܘܠܚܢܐ ܘܩܐ ܕܒܪܢܘܬܐ ܐܪܥܢܝܬܐ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܗܕܟ ܐܘܢܓܠܝܘܢ ܩܕܝܫܐ ܩܐ ܕܐܗܐ ܚܕܒܫܒܐ ܕ7 ܕܢܚܐ ܚܕܟܐ ܦܪܝܫܐ ܝܠܗ ܡܢ ܕܐܢܝ ܚܕܒܫܒܢ̈ܐ ܕܥܒܪܗ. ܒܗܝ ܕܠܐ ܝܠܗ ܗܡܙܘܡܐ ܒܘܬ ܡܥܡܘܕܝܬܐ، ܢܝܫܘܗ ܠܐ ܝܠܗ ܒܘܬ ܡܥܡܕܐ. ܟܕ ܝܠܗ ܗܘ ܚܕܒܫܒܐ ܐܚܪܝܐ ܕ7 ܕܢܚܐ، ܘܚܕܒܫܒܐ ܕܩܕܡ ܝܠܗ ܪܫܐ ܕܨܘܡܐ ܪܒܐ، ܝܢ ܡܥܠܝ ܨܘܡܐ ܪܒܐ، ܝܥܢܝ ܥܒܪܬܐ ܕܓܘ ܨܘܡܐ. ܡܦܬܘܠܐ ܝܠܗ ܒܠܢ ܠܚܕ ܢܝܫܐ ܐܚܪܢܐ ܕܝܠܗ ܐܢܢܩܝܐ، ܗܕܝܐ ܐܝܟ ܡܥܒܪܬܐ ܓܘ ܫܒܘܥܐ ܕܨܘܡܐ ܩܕܝܫܐ ܕ50 ܝܘܡܢ̈ܐ، ܐܝܢܝ ܕܝܠܗ ܨܠܘܬܐ ܘܝܠܗ ܦܪܦܠܬܐ ܒܐܠܗܐ. ܝܥܢܝ ܢܝܫܢ ܚܕܟܐ ܬܚܡܢܬܢ ܒܕܝܪܐ ܝܠܗ، ܝܢ ܒܬܠܐ ܝܠܗ ܡܢ ܡܥܡܘܕܝܬܐ ܠܓܫܘܩܐ ܠܨܠܘܬܐ ܕܝܠܗ ܦܪܦܠܬܐ ܒܐܠܗܐ. ܘܗܝ ܨܠܘܬܐ ܒܬ ܚܙܚ ܓܘ ܬܪܝ ܛܘܦܣ̈ܐ ܫܦܝܪ̈ܐ ܕܦܝܫܐ ܝܠܗ ܝܗܒܐ ܓܘ ܕܐܗܐ ܐܘܢܓܠܝܘܢ، ܕܒܐܬܝܐ ܝܢܐ ܡܢ ܡܫܝܚܐ، ܒܛܠܒܐ ܝܢܐ ܡܨܥܝܘܬܐ ܕܝܗ، ܪ̈ܚܡܐ، ܫܦܩܬ ܘܒܣܡܬܐ. ܘܒܬ ܚܙܚ ܐܢܢܩܝܘܬܗ ܡܘܕܝ ܝܠܗ. So ܐܕܝܐ ܩܕ ܗܕܝܐ shift ܥܒܕܐ ܝܠܗ ܚܕܟܐ focus ܕܝܢ، ܓܫܩܬܐ ܕܥܕܬܐ ܡܢ ܐܚܟܝ ܒܘܬ ܡܥܡܘܕܝܬܐ، ܕܝܗܘܐ ܟܠܗ ܐܢܐ ܚܕܒܫܒܢ̈ܐ، ܟܠܗ ܐܗܐ ܫܒܘܥܐ، ܐܕܝܐ ܓܫܘܩܐ ܝܘܚ ܠܨܠܘܬܐ. ܓܫܘܩܐ ܝܘܚ ܠܦܪܦܠܬܐ ܒܐܠܗܐ، ܓܫܘܩܐ ܝܘܚ ܠܬܪܥܐ ܕܦܝܫܐ ܝܠܗ ܦܬܝܚܐ ܠܐ ܐܚܟܝ ܩܐ ܝܗܘܕܝܘܬܐ ܐܠܐ ܐܘܦ ܩܐ ܥܘܪܠܘܬܐ، ܝܥܢܝ ܩܐ Gentiles، ܩܐ ܥܡܡ̈ܐ. ܒܬ ܚܙܚ ܛܘܦܣܐ ܕܝܗ ܡܘܕܝ ܝܠܗ ܓܘ ܐܘܢܓܠܝܘܢ. So ܠܐܟܐ ܝܠܗ ܚܕ shift ܝܠܗ ܡܢ ܫܒܘܥܐ ܕܕܢܚܐ، ܦܝܫܐ ܝܘܚ ܩܐ ܡܗܕܪܬܐ ܩܐ ܫܒܘܥܐ ܕܨܘܡܐ. ܣܒܒ ܓܘ ܫܒܘܥܐ ܕܨܘܡܐ ܩܕܝܫܐ، ܕ50 ܝܘܡܢ̈ܐ ܝܠܗ ܗܠܒܬ، ܫܒܥܐ ܚܕܒܫܒܢ̈ܐ ܐܝܬ ܠܗ، ܢܝܫܘܗ ܩܕܡܝܐ ܝܠܗ ܒܘܬ ܨܘܡܐ، ܐܝܢܐ ܟܠ ܚܕܒܫܒܐ ܐܘܢܓܠܝܘܢ ܝܠܗ ܒܘܬ ܚܕܐ ܕܝܠܝܬܐ ܡܫܝܚܝܬܐ ܩܕ ܐܢܢܩܝܬܐ ܝܠܗ ܕܝܕܥܚ ܠܗ. ܘܓܘ ܩܪܝܢܐ ܕܐܘܢܓܠܝܘܢ ܓܘ ܕܐܗܐ ܫܒܘܥܐ ܕܨܘܡܐ، ܦܪܝܫܐܝܬ ܕܝܘܡܢ̈ܐ ܕܫܒܬܐ ܕܪ̈ܙܐ ܕܝܢܐ ܫܒܬܐ ܩܕܡܝܬܐ، ܫܒܬܐ ܕܐܪܒܥܐ ܘܫܒܬܐ ܕܫܒܥܐ ܕܨܘܡܐ، ܝܢܐ ܟܠܗ ܓܫܘܩܐ ܥܠ ܟܪܘܙܘܬܐ ܕܡܪܢ ܥܠ ܛܘܪܐ. ܝܥܢܝ ܝܠܗ ܝܗܒܠܬܐ ܕܟܪܘܙܘܬܐ ܕܡܫܝܚܐ، ܫܪܝܬܐ ܕܐܘܢܓܠܝܘܢ ܝܠܗ، ܗܝ ܥܕܢܐ ܒܘܫ ܠܚܝܡܬܐ ܝܠܗ ܨܘܡܐ. ܕܥܪܚ ܠܢܝܫܐ ܕܐܘܢܓܠܝܘܢ ܩܐ ܕܐܗܐ ܚܕܒܫܒܐ ܐܚܪܝܐ ܕܒܕܢܚܐ، ܩܕ ܐܚܪܢܐ ܗܕܝܐ ܒܬ ܚܙܚ ܕܒܪܢܘܝܬ̈ܐ ܐܚܪ̈ܢܐ ܕܡܫܝܚܐ، ܨܘܡܐ ܕܝܗ، ܡܠܦܢܘܬܗ ܐܠܗܝܬܐ، ܦܪܝܫܐܝܬ ܦܝܫܐ ܝܠܗ ܚܙܝܬܐ ܓܘ ܟܪܘܙܘܬܐ ܕܡܪܢ ܥܠ ܛܘܪܐ، ܝܢ Sermon on the Mount، ܕܦܝܫܐ ܝܠܗ ܚܒܝܫܬܐ ܓܘ ܩܦܠܐܘܢ ܕ5، 6 ܘ7 ܕܡܬܝ، ܕܝܠܗ ܩܢܬܐ، ܝܠܗ جوهر، ܝܠܗ ܠܒܐ ܕܟܠܗ ܟܪܘܙܘܬܐ ܕܡܫܝܚܐ. ܝܠܗ ܡܠܦܢܘܬܐ ܕܡܪܢ ܕܒܝܗܒܐ ܝܠܗ، ܐܝܢ ܝܠܗ ܠܒܐ ܕܐܘܢܓܠܝܘܢ. ܚܕܐ ܕܝܠܝܬܐ ܕܐܕܝܐ ܓܫܘܩܐ ܝܘܚ ܥܠܗ ܐܝܟ ܡܗܕܪܬܐ ܩܐ ܕܐܝܢ، ܝܠܗ ܨܠܘܬܐ ܘܦܪܦܠܬܐ ܒܐܠܗܐ. ܘܨܠܘܬܐ ܠܐ ܐܚܟܝ ܐܢܐ ܡܘ ܒܛܠܒܢ ܡܢ ܐܠܗܐ ܩܐ ܓܢܝ، ܐܝܢܐ dimensions ܦܪ̈ܝܫܐ، ܫܘܝܘܝܬ̈ܐ ܦܪ̈ܝܫܐ ܕܨܠܘܬܐ ܐܝܬܠܗ. ܨܠܘܬܐ ܡܘܚܒ̈ܝ ܒܝܕܥܝܐ ܝܘܚ ܪܒܐ ܨܦܝܝ ܟܠܢ ܕܝܠܗ ܚܕ ܣܗܡܐ ܪܒܐ ܐܢܢܩܝܐ ܓܘ ܚܝܘܬܐ ܕܚܕ ܡܫܝܚܝܐ، ܝܠܗ ܚܕ ܐܣܛܘܟܣܐ ܪܒܐ ܐܢܢܩܝܐ ܓܘ ܡܫܝܚܝܘܬܐ ܒܓܢܗ. ܘܐܗܐ ܒܬ ܚܙܚ ܠܗ ܪܒܐ ܐܫܟܪܐ ܓܘ ܡܠܦܢܘܬܐ ܕܡܪܢ، ܦܪܝܫܐܝܬ ܡܢܕܝܢ̈ܐ ܕܐܡܝܪܐ ܝܠܗ ܡܫܝܚܐ ܓܘ ܟܪܘܙܘܬܗ ܥܠ ܛܘܪܐ ܒܘܬ ܨܠܘܬܐ ܘܕܐܟܝ ܡܨܠܚ ܘܡܘ ܡܨܠܚ. ܕܠܐ ܨܠܘܬܐ ܠܐ ܡܨܚ ܓܪܘܣܚ ܒܝܕܥܬܢ، ܒܣܓܕܬܢ، ܒܚܘܒܢ ܩܐ ܐܠܗܐ. ܒܕܐܢܝ ܬܠܬܐ aspects ܪܒܐ ܐܢܢܩܝ̈ܐ ܕܒܣܝܪܢ ܝܠܗ ܗܝܡܢܘܬܐ ܡܫܝܚܝܬܐ ܒܐܠܗܐ. ܟܠ ܡܢܕܝ ܕܥܒܕܚ ܠܗ ܓܪܓ ܗܝܪܢ ܩܐ ܓܪܘܣܬܢ ܓܘ ܝܕܥܬܐ، ܘܝܕܥܬܐ ܠܐ ܝܠܗ intellectual knowledge ܒܘܬ ܐܠܗܐ. ܝܕܥܬܐ ܝܠܗ ܩܕ ܝܕܥܚ ܠܗ ܐܠܗܐ relationally، ܝܥܢܝ ܒܡܨܥܝܘܬܐ ܕܝܣܘܪܢ ܥܡ ܐܠܗܐ. ܠܐ ܝܠܗ ܚܕܐ ܝܕܥܬܐ ܕܝܠܗ ܕܟܬܒܐ، ܠܐ ܝܠܗ ܚܕܐ ܝܕܥܬܐ ܕܩܪܚ ܒܘܬ ܕܝܗ، ܠܐ ܝܠܗ ܚܕܐ ܝܕܥܬܐ ܕܝܠܗ scientific، ܝܠܗ relational، ܝܠܗ ܝܣܘܪܝܐ، ܒܣܝܪܐ ܘܦܝܫܐ ܝܘܚ ܐܣܝܪ̈ܐ ܥܡ ܐܠܗܐ. ܗܘ ܐܝܟ ܒܪܘܝܐ، ܐܚܢܢ ܐܝܟ ܒܪܝܬܐ، ܗܘ ܐܝܟ ܒܒܐ، ܐܚܢܢ ܐܝܟ ܒܢܘܢ̈ܐ. ܝܠܗ ܚܕ relational knowledge. ܐܡܐ ܥܡ ܝܕܥܬܐ ܕܐܠܗܐ ܝܠܗ ܣܓܕܬܢ ܠܐܠܗܐ. ܣܒܒ ܒܪܢܫܐ ܐܝܟ ܨܠܡܐ ܘܕܡܝܬܐ ܕܐܠܗܐ، ܐܝܬܠܗ ܘܠܝܬܐ ܕܗܝܟ ܥܕܢܐ ܠܐ ܡܨܐ ܕܪܚܩ ܡܢܗ، ܕܝܠܗ ܣܓܕܬܐ ܠܐܠܗܐ. ܚܕ ܡܢ ܕܐܢܝ ܐܣܛܘܟܣ̈ܐ ܕܝܢ ܐܝܟ ܒܪܢܫܐ، ܕܝܠܗ ܓܒܝܠܐ ܒܨܠܡܐ ܘܕܡܝܬܐ ܕܐܠܗܐ ܡܘܕܝ ܝܠܗ. ܫܒܘܩ ܡܢ منطق ܩܕ ܐܝܬܠܢ reason، ܐܝܬܠܢ ܡܠܝܠܘܬܐ، ܐܝܬܠܢ ܦܪܡܝܬܐ، ܝܠܗ ܩܕ ܓܪܓ ܐܠܗܐ ܣܓܕܚ ܠܗ. ܒܪܘܝܢ ܓܪܓ ܣܓܕܚ ܠܗ. ܒܪܝܬܐ ܗܡܫܐ ܓܪܓ ܒܪܘܝܐ ܕܝܗ ܣܓܕܐ ܠܗ. ܡܘܕܝ ܝܠܗ ܣܓܕܬܐ؟ ܝܠܗ ܗܝ acknowledgement ܕܝܢ ܩܕ ܐܚܢܢ ܝܘܚ ܒܪܝܬܐ ܕܐܠܗܐ، ܝܘܚ ܦܘܠܚܢܐ ܕܐܝܕܬܐ ܕܐܠܗܐ. ܐܠܗܐ ܝܠܗ ܥܒܝܕܢ، ܝܠܗ ܬܘܪܨܢ، ܝܠܗ ܒܒܐ ܕܝܢ. ܐܝܬܘܬܢ ܡܢ ܕܗܘ ܒܐܬܝܐ ܝܠܗ. ܐܢܝ ܟܠܗ ܦܝܫܐ ܝܢܐ ܚܒܝܫܐ ܓܘ ܣܓܕܬܐ. ܘܗܝ ܕܝܠܝܬܐ ܕܬܠܬܐ ܝܠܗ ܚܘܒܢ ܩܐ ܐܠܗܐ. ܨܠܘܬܐ ܒܬ ܗܝܪܐ ܠܢ ܕܓܪܘܣܚ ܓܘ ܚܘܒܢ ܩܐ ܐܠܗܐ. ܐܝܡܢ ܕܐܠܗܐ ܝܕܥܚ ܠܗ relationally ܐܝܟ ܒܒܐ ܘܐܝܟ ܒܪܘܝܐ، ܘܗܝ ܒܬ ܡܥܒܕܐ ܠܢ ܩܕ ܣܓܕܚ ܠܗ، ܕܝܕܥܚ ܠܗ ܘܠܝܬܢ، ܗܝ ܕܬܠܬܐ ܒܬ ܓܪܘܣܚ ܓܘ ܚܘܒܐ ܕܐܠܗܐ. ܕܝܠܗ ܚܕ ܚܘܒܐ ܥܡܘܩܐ، ܕܗܝܟ ܬܝܡܐ ܠܝܬ ܠܗ، ܘܚܘܒܢ ܩܐ ܐܠܗܐ ܠܐ ܝܠܗ ܐܝܟ ܚܘܒܢ ܩܐ ܒܪܢܫܐ ܐܚܪܢܐ، ܝܠܗ ܚܕ ܚܘܒܐ ܪܘܚܢܝܐ، ܚܕ ܚܘܒܐ ܥܡܘܩܐ ܕܗܡܫܐ ܟܐ ܓܪܘܣ. ܣܒܒ ܚܘܒܢ ܩܐ ܒܪܢܫܐ ܐܝܬ ܠܗ ܚܕ قياس. ܟܡܐ ܕܚܕ ܐܢܫܐ ܐܢ ܪܒܐ ܪܒܐ ܕܡܚܒܚ ܠܗ، ܐܝܢܐ eventually ܚܕ ܕܘܟܬܐ ܟܐ ܡܛܝܐ ܐܝܬ ܠܗ ܚܕ قياس. ܐܝܢܐ ܚܘܒܢ ܩܐ ܐܠܗܐ ܓܪܓ ܗܝܟ قياس ܠܐ ܗܘܝ ܠܗ. ܘܦܪܝܫܐܝܬ ܐܝܡܢ ܓܪܘܣܚ. So ܨܠܘܬܐ ܗܝܘܪܢ ܝܠܗ ܓܘ ܕܐܢܝ ܬܠܬܐ aspects ܕܚܝܘܬܢ، ܕvocation ܕܝܢ، ܩܪܝܬܢ، ܗܝ دعوة ܕܝܢ ܐܝܟ ܡܫܝܚܝ̈ܐ ܘܐܝܟ ܒܪܝܬܐ ܕܐܠܗܐ، ܐܝܟ ܒܪܢܫܐ really. ܠܐ ܐܚܟܝ ܐܝܟ ܡܫܝܚܝ̈ܐ، ܐܝܟ ܒܪܢܫܐ ܕܝܠܗ ܥܒܝܕܐ ܒܨܠܡܐ ܘܕܡܝܬܐ ܕܐܠܗܐ. ܕܠܐ ܨܠܘܬܐ ܠܐ ܡܨܚ ܓܪܘܣܚ ܒܝܣܘܪܢ ܥܡ ܐܠܗܐ. ܨܠܘܬܐ ܝܠܗ ܗܕܟ dynamic، ܝܥܢܝ ܗܕܟ ܐܝܬ ܠܗ ܓܘܓܐ، ܐܝܬ ܠܗ ܚܕ ܡܥܒܕܢܘܬܐ، ܐܝܬ ܠܗ ܚܕ ܚܝܠܐ، ܕܠܐ ܐܚܟܝ ܒܬ ܡܥܒܕܐ ܠܗ ܗܝ ܝܣܘܪܢ ܥܡ ܐܠܗܐ ܓܘ ܕܐܢܝ ܬܠܬܐ ܡܢܕܝܢ̈ܐ ܕܡܘܕܟܪܐ ܠܝ، ܓܘ ܝܕܥܬܢ ܘܣܓܕܬܢ ܘܚܘܒܢ ܩܐ ܐܠܗܐ، ܐܝܢܐ ܝܥܢܝ ܝܠܗ ܚܕ relational، ܚܕ relationship ܕܝܠܗ ܥܘܡܩܝܐ، ܐܝܢܐ ܐܘܦ ܙܐ ܒܬ ܗܝܪܐ ܠܢ، ܒܬ ܓܪܘܣܐ ܠܢ ܓܘ ܝܣܘܪܢ ܥܡ ܒܪܢܫܐ ܐܚܘܢܢ، ܕܝܠܗ ܚܕ relationship ܐܘܦܩܝܐ، ܚܕ horizontal dimension ܝܠܗ. ܨܠܘܬܐ ܟܐ ܡܗܝܪܐ ܠܢ ܒܘܬ ܕܐܝܢ. ܦܝܫܐ ܝܠܗ ܐܡܝܪܬܐ ܗܡܘܢܐ ܪܒܐ ܓܗ̈ܐ ܒEnglish ܫܡܥܝܬܘܢ ܚܕ ܡܬܠܐ ܝܐܡܪܝ ܩܕ the family that prays together stays together. ܗܝ ܟܠܦܬ، ܘܠܐ ܚܕ ܟܠܦܬ ܠܐ ܝܠܗ ܐܚܟܝ ܡܥܢܝܘܗ ܝܠܗ ܩܕܡܝܬܐ ܒܒܐ ܝܡܐ ܝܠܐ ܙܥܘܪܐ، ܐܝܢܐ ܟܠܦܬ ܐܘܦ ܥܕܬܐ ܝܠܗ ܟܠܦܬ، ܫܘܬܦܘܬܢ ܕܗܝܡܢܘܬܐ ܕܝܠܗ ܡܩܘܕܫܬܐ ܝܠܗ ܥܕܬܢ. ܫܘܬܦܘܬܢ ܐܝܟ ܒܪܢܫܐ ܕܝܘܚ ܨܠܡܐ ܘܕܡܝܬܐ ܕܐܠܗܐ ܝܠܗ ܡܩܘܕܫܬܐ. ܝܠܗ ܚܕ ܟܠܦܬ، ܝܠܗ ܚܕ family، ܒܚܕ ܦܨܠܐ ܡܨܚ ܬܢܚ ܠܗ. The family that prays together stays together. ܐܝ ܟܠܦܬ ܕܡܨܠܝܐ ܥܡ ܐܘܕܠܐ ܟܐ ܡܥܪܩܠܗ ܥܡ ܐܘܕܠܐ، ܒܬ ܦܝܫܐ ܥܡ ܐܘܕܠܐ. ܘܐܝܐ ܟܡܐ ܝܠܗ ܫܪܝܪܬܐ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܓܘ ܫܘܬܦܘܬܐ ܕܝܢ، ܒܚܝܐ ܝܘܚ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ، ܓܘ ܕܘܢܝܐ ܟܠܢܐܝܬ، ܐܘܦ ܐܚܢܢ ܐܝܟ ܐܬܘܪ̈ܝܐ ܡܫܝܚܝ̈ܐ ܠܐ ܝܘܚ ܦܝܫܐ ܡܚܘܠܨܐ ܡܢ ܕܐܗܐ ܡܢܕܝ، ܐܘܦ ܐܚܢܢ ܓܘܗ ܝܘܚ ܐܝܟ ܟܠܗ ܡܠܬ̈ܐ ܐܚܪ̈ܢܐ، ܩܕ ܚܕ attack ܪܒܐ ܚܝܠܢܐ ܐܝܬܢ ܥܠ Christian morality، ܥܠ ܐܝܬܝܩܘܢ ܡܫܝܚܝܬܐ، ܥܠ ܒܝܬܘܬܐ ܡܫܝܚܝܬܐ، ܥܠ ܕܗܘ ܐܣܘܪܐ ܕܒܒܐ ܝܡܐ ܘܝܠܕ̈ܐ ܙܥܘܪ̈ܐ، ܥܠ ܕܗܝ nucleus ܕܒܪܢܫܘܬܐ، ܗܝ ܩܢܬܐ، ܗܝ جوهر ܕܫܘܬܦܘܬܐ ܕsociety ܘܐܘܦ ܙܐ ܕܥܕܬܐ، ܕܝܠܗ ܒܝܬܘܬܐ، ܒܒܐ ܝܡܐ ܓܘܪܐ ܒܟܬܐ، ܥܡ ܝܠܕ̈ܐ ܙܥܘܪ̈ܐ ܕܝܠܗ ܚܕܐ ܫܘܬܦܘܬܐ ܕܐܠܗܐ ܒܓܢܗ ܝܠܗ ܒܪܘܝܗ، ܝܠܗ author ܕܝܗ، ܝܠܗ ܥܒܘܕܐ ܕܝܗ، ܘܝܠܗ ܡܩܕܫܢܐ ܕܝܗ. ܣܒܒ ܐܚܢܢ ܟܐ ܗܡܢܚ ܩܕ ܫܘܬܦܘܬܐ ܕܒܝܬܘܬܐ ܡܫܝܚܝܬܐ ܝܠܗ ܡܩܘܕܫܬܐ. ܘܐܝܢ ܝܠܗ ܠܒܐ، ܝܠܗ ܩܢܛܪܘܢ، ܝܠܗ ܗܘ ܒܪܙܪܥܐ، ܝܠܗ ܗܘ nucleus ܕܥܕܬܐ ܐܝܟ ܦܓܪܐ ܕܡܫܝܚܐ. ܦܝܫܐ ܝܠܗ attack ܘܬܐ ܐܕܝܘܡ ܝܘܡܐ. ܒܚܙܝܐ ܝܬܘܢ ܓܘ ܡܕܪܫܝܬܐ ܝܠܘܦ̈ܐ ܠܐ ܡܨܝ ܡܨܠܝ ܨܠܘܬܐ. In fact، ܦܝܫܐ ܝܢܐ discourage ܥܒܝܕܐ ܩܕ ܠܐ ܗܘܝ ܠܗܘܢ ܕܝܠܝܬܐ ܕܗܝܡܢܘܬܐ. So ܐܝܬܢ ܚܕ attack ܪܒܐ ܓܘܪܬܐ ܥܠ family. ܐܝܢܐ ܗܝ ܟܠܦܬ، ܗܝ family ܕܡܨܠܝܐ ܥܡ ܐܘܕܠܐ ܒܬ ܡܥܪܩܠܗ ܥܡ ܐܘܕܠܐ. ܘܐܗܐ ܕܘܙ ܝܠܗ ܓܘ ܥܕܬܐ ܘܕܘܙ ܝܠܗ ܓܘ ܫܘܬܦܘܬܢ. ܩܡܘܕܝ؟ ܣܒܒ ܡܢܕܪܫ ܒܕܝܪܐ ܝܘܚ ܠܕܗܝ dimension ܕܨܠܘܬܐ ܡܕܘܝܢ ܝܠܗ ܩܕ ܟܠ ܡܢܕܝ ܝܠܗ relational. ܚܙܝܡܘܢ ܓܘ ܡܥܪܒܐ، ܓܘ ܕܘܢܝܐ ܕܡܥܪܒܐ ܡܢ ܒܬܪ enlightenment، ܝܥܢܝ ܡܢ ܒܬܪ ܕܪܐ ܕܒܗܪܢܬܐ ܚܘܫ ܐܡܪܚ ܠܗ ܕܗܘܐ ܠܗ ܓܘ ܡܥܪܒܐ، ܒmodernization ܩܕܡ 200، 300 ܫܢ̈ܐ ܙܘܕܐ ܒܨܘܪܐ، ܒܪܢܫܘܬܐ، ܒܪܢܫܐ ܡܥܪܒܝܐ ܗܠܐ ܒܘܫ ܙܘܕܐ، ܚܝܫܐ ܝܠܗ، ܦܝܫܐ ܝܠܗ ܓܪܝܫܐ ܠܗ individualism، ܠܦܪܨܘܦܝܘܬܐ، ܚܕܢܝܘܬܐ، ܡܢܫܝ ܒܙܬ ܓܘܫܡܐ، ܐܢܐ ܝܘܢ ܦܪܨܘܦܐ، ܐܝܬܠܝ ܗܩܘܝܬ̈ܐ، ܐܝܬܠܝ ܙܕܩ̈ܐ، ܐܝܬܠܝ ܛܠܒܝܬ̈ܐ، ܐܝܬܠܝ ܩܢܘܢ̈ܐ، ܐܝܬܠܝ ܟܠ ܡܢܕܝ ܕܝܠܗ ܡܕܘܥܐ ܕܐܢܐ ܝܘܢ ܐܝܟ ܦܪܨܘܦܐ، I exist، ܘܗܝ existence ܕܝܝ assert ܥܒܕܘܢ، ܝܥܢܝ ܒܚܝܠܢܘܬܐ ܡܕܘܥܘܢ. ܐܚܢܢ ܐܝܟ ܡܕܢܚܝ̈ܐ ܬܚܡܢܬܢ ܠܐ ܝܠܗ individualistic ܒܘܫ ܙܘܕܐ، ܝܠܗ corporate. ܝܥܢܝ ܗܝ ܩܢܘܡܝܘܬܐ ܕܝܢ، ܐܢܐ ܐܝܟ individual ܦܝܫܐ ܝܠܗ ܚܙܝܬܐ، ܦܝܫܐ ܝܠܗ define ܥܒܝܕܬܐ ܓܘ ܟܪܟܘܒܐ ܕܓܘܫܡܢܘܬܐ، ܓܘ corporate understanding, corporate reality. ܐܗܐ corporate reality ܡܘܕܝ ܝܠܗ؟ Corporate ܠܐ ܝܠܗ ܡܥܢܝܐ corporation ܕܐܠܡܢܝܐ. Corporate ܝܥܢܝ ܦܓܪܢܝܐ. ܒܠܬܝܢܝ ܚܒܪܐ ܕcorpus ܝܥܢܝ ܦܓܪܐ، ܓܘܫܡܐ. ܥܕܬܐ ܝܠܗ ܚܕ corporate reality. ܣܒܒ ܝܠܗ ܦܓܪܐ ܕܐܝܬ ܠܗ ܗܕܡ̈ܐ ܪܒܐ ܕܐܣܝܪ̈ܐ ܝܢܐ ܒܐܘܕܠܐ. ܒܝܬܘܬܐ ܟܠܦܬ ܝܠܗ ܚܕ corporate reality. ܒܒܐ، ܝܡܐ، ܓܘܪܐ ܒܟܬܐ، ܝܠܕ̈ܐ ܙܥܘܪ̈ܐ. ܝܢܐ ܗܕܡ̈ܐ ܕܝܢܐ ܐܣܝܪ̈ܐ، by definition، ܝܥܢܝ ܡܢ ܐܢܢܩܝ ܐܣܝܪ̈ܐ ܝܢܐ ܒܐܘܕܠܐ ܩܕ ܐܗܐ ܓܘܫܡܐ، ܐܗܐ ܦܓܪܐ ܡܠܚܘܡܘܢܐ. Society ܗܪ ܗܕܟ ܝܠܗ، ܐܘܡܬܢ ܙܐ ܗܪ ܗܕܟ ܝܠܗ، ܝܠܗ corporate reality. So ܓܘ ܦܪܡܝܬܢ ܡܕܢܚܝܬܐ ܐܚܢܢ ܗܝ individualism ܕܝܢ ܝܕܥܚ ܠܗ ܘdefine ܥܒܕܚ ܠܗ ܘܦܪܡܚ ܠܗ ܘexercise ܥܒܕܚ ܠܗ ܓܘ corporate reality، ܓܘ ܟܪܟܘܒܐ ܕܦܓܪܢܝܘܬܐ، ܕܝܘܚ ܗܕܡ̈ܐ ܕܚܕ ܦܓܪܐ. ܨܠܘܬܐ ܐܗܐ ܡܢܕܝ ܡܥܒܘܕܢ ܝܠܗ، ܣܒܒ ܨܠܘܬܐ ܠܐ ܝܠܗ ܐܚܟܝ، ܐܝܟ ܕܡܘܕܟܪܝ ܩܕ ܓܘ ܡܥܪܒܐ ܒܐܬܝܐ ܝܠܗ ܐܘܦ ܙܐ ܡܢ فلسفة ܕܪܒܐ ܦܝܠܣܘܦ̈ܐ ܡܥܪܒܝ̈ܐ ܩܕ concentrate ܥܒܕܐ ܝܢܐ ܥܠ ܕܐܗܐ individualism، ܥܠ ܕܐܗܐ personhood ܕܝܢ، ܠܒܪ ܡܢ، ܝܥܢܝ ܠܒܕܪ ܡܢ، ܫܒܘܩ ܡܢ ܓܘܫܡܢܝܘܬܐ، ܡܢ ܕܗܝ corporate reality. ܓܘ ܡܫܝܚܝܘܬܐ ܡܥܪܒܝܬܐ ܙܐ ܐܗܐ ܬܚܡܢܬܐ ܝܠܗ. ܚܙܝܡܘܢ ܓܘ، ܩܐ ܛܘܦܣܐ ܒܐܡܪܐ ܝܘܚ ܡܫܝܚܐ، ܝܢ ܦܝܫܐ ܝܠܗ ܐܡܝܪܬܐ ܓܘ ܪܒܐ ܬܘܕܝܬ̈ܐ ܙܐ، ܕܝܢܐ ܒܫܡܐ ܡܫܝܚܝ̈ܐ ܓܘ ܡܥܪܒܐ. ܡܫܝܚܐ ܝܠܗ ܦܪܘܩܐ ܕܝܝ، my personal savior. ܪܒܐ ܓܗ̈ܐ ܫܡܥܝܬܘܢ ܐܝܐ. Have you accepted Jesus as your personal savior? ܩܘܒܠܘ ܕܡܫܝܚܐ ܐܝܟ ܦܪܘܩܘܟ ܦܪܨܘܦܝܐ. ܩܘܒܠ ܝܘܬ ܡܫܝܚܐ ܩܐ ܛܘܦܣܐ ܓܘ ܠܒܐ ܕܝܘܟ ܦܪܨܘܦܐܝܬ. ܐܝܐ ܝܠܗ ܠܥܩܪܐ ܘܠأساس ܕܡܫܝܚܝܘܬܐ ܓܘ ܡܥܪܒܐ، ܡܫܝܚܝܘܬܐ ܕܠܐ ܝܠܗ ܫܠܝܚܝܬܐ. Now، ܡܢ ܟܬܒ̈ܐ ܩܕܝܫ̈ܐ ܐܢ ܩܪܝܬܘܢ ܠܗܘܢ ܒܕܩܬ ܘܦܝܫܝ ܦܘܪܡܝܐ ܘܦܝܫܝ ܡܘܟܪܙܐ ܐܝܟ ܕܝܢܐ ܕܝܠܗ ܚܕ ܬܚܡܢܬܐ ܫܝܡܝܬܐ، ܚܕ Semitic biblical worldview، ܗܝ ܦܪܨܘܦܝܘܬܐ ܕܝܝ ܓܪܓ ܦܝܫܐ ܦܘܪܡܝܬܐ ܓܘ ܟܪܟܘܒܐ ܟܠܢܝܐ ܕܓܘܫܡܢܝܘܬܐ. ܡܫܝܚܐ ܝܠܗ ܦܪܘܩܐ ܕܝܝ، ܓܪܓ ܩܒܠܚ ܠܗ ܡܫܝܚܐ ܐܝܟ ܦܪܘܩܢ ܩܢܘܡܐܝܬ. ܐܝܢܐ ܠܐ ܡܢܫܚ ܐܚܢܢ ܣܢܝܩܐ ܝܘܚ ܠܦܪܘܩܐ، ܒܘܬ ܚܛܪ ܕܐܒܗ̈ܢ ܩܕܡܝ̈ܐ ܐܕܡ ܘܚܘܐ ܕܒܝܠܦܐ ܝܘܚ ܡܢ ܟܬܒܐ ܕܒܪܝܬܐ، ܕܚܛܐ ܠܗܘܢ، ܫܡܛ ܠܗܘܢ ܦܘܩܕܢܐ ܩܕ ܐܢܝ ܠܐ ܐܚܟܝ ܒܩܢܘܡܐ ܕܝܗܝ، ܒܦܪܨܘܦܐ ܕܝܗܝ ܩܢܐ ܠܗܘܢ ܚܛܝܬܐ، ܐܝܢܐ ܟܕ ܦܝܫ ܠܗܘܢ ܛܪܝܕܐ ܡܢ ܦܪܕܝܣܐ، ܝܗܒܠ ܠܗܘܢ ܚܛܝܬܐ ܩܐ ܒܪܢܫܘܬܐ ܟܠܗ. ܚܛܝܬܐ ܐܝܟ ܚܕ condition ܕܒܪܢܫܐ ܦܝܫܠܗ ܣܘܢܣܠܬܐ ܩܐ ܒܪܢܫܘܬܐ. ܝܥܢܝ ܒܚܕ ܐܘܪܚܐ ܐܚܪܬܐ ܬܢܚ ܠܗ، ܦܝܫܐ ܝܘܚ ܟܠܢ ܝܠܝܕܐ ܐܝܟ ܒܢܘܢ̈ܐ ܕܐܕܡ ܠܒܕܪ ܡܢ ܦܪܕܝܣܐ. So، condition ܕܚܛܝܬܐ ܕܝܢ ܠܐ ܝܠܗ ܐܚܟܝ ܦܪܨܘܦܝܬܐ، ܝܠܗ corporate. ܣܒܒ ܫܘܪܝܬܐ ܝܠܗ ܡܢ ܐܕܡ، ܐܝܢܐ ܦܪܝܣܬܐ ܝܠܗ ܩܐ ܟܠܗ ܒܪܢܫܘܬܐ، ܟܠܗ ܕܪ̈ܐ. ܩܐ ܗܕܟ ܡܫܝܚܐ ܠܐ ܐܚܟܝ ܐܬܐ ܠܗ ܩܕ ܦܪܩ ܠܝ ܐܢܐ ܦܪܨܘܦܐܝܬ ܡܪܝ ܐܒܐ، ܝܢ ܩܐ ܕܝܘܟ ܝܘܚܢܢ، ܝܢ ܩܐ ܕܝܘܟ ܫܡܝܪܢ، ܝܢ ܩܐ ܕܝܘܟ ܓܢ. ܡܫܝܚܐ ܐܬܐ ܠܗ ܩܕ ܦܪܩ ܠܓܢܣܐ ܐܢܫܝܐ، ܩܕ ܐܚܢܢ ܝܘܚ ܐܣܝܪ̈ܐ ܒܕܗܘ ܓܢܣܐ ܐܢܫܝܐ ܕܦܝܫܐ ܝܘܚ ܝܠܝܕܐ ܓܘܗ، ܐܝܟ ܦܪܨܘܦܐ، ܐܝܟ ܩܢܘܡܐ ܐܢܫܝܐ، ܘܦܝܫܐ ܝܘܚ ܝܠܝܕܐ ܓܘ ܕܗܝ ܐܗܘܠ ܕܚܛܝܬܐ ܐܢܫܝܬܐ، ܕܒܘܬ ܚܛܪ ܕܐܝܢ ܣܢܝܩܐ ܝܘܚ ܠܦܪܘܩܐ. So، ܐܗܐ corporate dimension ܪܒܐ ܐܢܢܩܝܐ ܝܠܗ ܡܘܚܒ̈ܝ. ܐܚܢܢ ܐܝܟ ܥܕܬܐ ܕܡܕܢܚܐ ܘܥܕܬܐ ܫܠܝܚܝܬܐ ܘܛܟܣܢܝܬܐ، ܚܛܝܬܐ ܦܘܪܩܢܐ ܒܕܐܗܐ ܦܨܠܐ ܟܐ ܦܪܡܚ ܠܗ، ܣܒܒ ܗܕܟ ܝܠܗ. ܩܪܝܡܘܢ ܠܗ ܟܬܒܐ ܕܒܪܝܬܐ ܩܦܠܐܘܢ 3. ܐܚܢܢ ܠܐ ܝܘܚ ܓܘ ܕܗܝ ܐܗܘܠ ܕܚܛܝܬܐ ܐܝܟ ܒܪܢܫܐ ܐܚܟܝ ܒܘܬ ܚܛܪ ܝܢ ܦܝܫܐ ܝܘܚ ܚܝܒܐ ܓܘ ܢܟܪ، ܣܒܒ ܐܕܡ ܫܩܠ ܠܗ ܡܢ ܕܗܝ ܛܥܘܢܬܐ ܕܐܝܠܢܐ ܕܝܕܥܬܐ ܛܒܬܐ ܘܒܝܫܬܐ ܘܚܛܐ ܠܗ. ܐܝܢ ܝܠܗ ܗܝ ܚܛܝܬܐ ܩܢܘܡܝܬܐ ܕܐܕܡ. ܐܝܢܐ ܦܝܫܐ ܝܘܚ ܝܠܝܕܐ ܐܝܟ ܒܪܢܫܐ، ܐܝܟ ܒܢܘܢ̈ܐ ܕܐܕܡ، ܐܣܝܪ̈ܐ ܝܘܚ ܒܕܗܘ ܐܚܪܢܐ ܒܕܐܗܐ ܓܢܣܐ ܐܢܫܝܐ ܕܝܘܚ ܓܘܗ. ܦܝܫܐ ܝܘܚ ܝܠܝܕܐ ܓܘ ܕܗܝ ܐܗܘܠ ܚܛܝܬܢܝܬܐ ܕܐܕܡ ܩܢܝܐ ܠܗ، ܣܒܒ ܫܡܛ ܠܗ ܦܘܩܕܢܐ ܕܐܠܗܐ ܕܝܠܗ ܠܒܕܪ ܡܢ ܦܪܕܝܣܐ. ܦܝܫܐ ܝܘܚ ܛܪܝܕܐ ܡܢ ܦܪܕܝܣܐ، ܐܝܢܐ ܒܡܫܝܚܐ ܠܐ ܐܚܟܝ ܠܦܪܕܝܣܐ، ܐܠܐ ܦܝܫܐ ܝܘܚ ܟܝܕܐ ܠܡܠܟܘܬܐ ܫܡܝܢܝܬܐ. ܨܠܘܬܐ ܩܪܒܘܢܢ ܝܠܗ ܥܡ ܐܠܗܐ ܘܩܪܒܘܢܢ ܝܠܗ ܥܡ ܒܪܢܫܐ ܐܚܘܢܢ. ܓܘ ܐܘܢܓܠܝܘܢ ܩܕܝܫܐ ܩܐ ܕܐܗܐ ܚܕܒܫܒܐ ܕ7، ܐܗܐ reality ܒܚܙܝܐ ܝܘܚ ܕܝܠܗ ܡܗܕܪܬܐ ܩܐ ܕܐܢܝ ܚܕܒܫܒܢ̈ܐ ܕܒܬ ܐܬܝ، ܨܘܡܐ ܪܒܐ ܝܠܗ ܕܒܬ ܫܡܥܝܬܘܢ ܓܘ ܐܘܢܓܠܝܘܢ، ܫܡܝܥܐ ܝܬܘܢ ܡܢ ܟܪܘܙܘܝܬ̈ܐ ܙܐ، ܠܐ ܐܚܟܝ ܨܘܡܐ، ܐܝܢܐ ܕܝܠܝܬ̈ܐ ܐܚܪ̈ܢܐ ܡܫܝܚܝ̈ܐ ܐܢܢܩܝ̈ܐ ܝܢܐ ܓܘ ܚܝ̈ܢ ܩܕ ܩܢܚ ܠܗܘܢ، ܩܕ ܒܬ ܫܡܥܚ ܒܘܬ ܕܝܗܝ، ܟܐ ܫܡܥܚ ܒܘܬ ܕܝܗܝ ܓܘ ܫܒܘܥܐ ܕܨܘܡܐ. ܩܕ ܐܗܐ ܡܗܕܪܬܐ ܒܐܬܝܐ ܝܠܗ ܒܐܘܪܚܐ ܕܨܠܘܬܐ. ܗܝ ܨܠܘܬܐ ܝܠܗ ܦܪܦܠܬܐ ܒܐܠܗܐ. ܗܝ ܨܠܘܬܐ ܝܠܗ ܦܪܦܠܬܐ ܒܐܠܗܐ. ܒܬ ܩܪܢ ܩܐ ܕܝܘܟܘܢ ܐܘܢܓܠܝܘܢ ܩܕܝܫܐ ܕܝܠܗ ܪܫܝܡܐ ܩܐ ܕܐܗܐ ܚܕܒܫܒܐ ܕ7، ܕܝܠܗ ܡܬܝ 7:28 ܗܠ 8:13. ܐܘܢܓܠܣܛܐ ܒܦܩܕܐ ܝܠܗ ܒܐܡܪܐ: ܗܘܐ ܠܗ ܕܟܕ ܬܘܡܡ ܠܗ ܝܫܘܥ ܐܢܐ ܗܡܙܡܢ̈ܐ، ܥܓܒܝ ܗܘܘ ܟܢܫܐ ܥܠ ܝܘܠܦܢܗ، ܣܒܒ ܡܠܦ ܗܘܐ ܠܗܘܢ ܐܝܟ ܡܪܐ ܫܘܠܛܢܐ، ܘܠܐ ܐܝܟ ܣܦܪ̈ܐ ܘܦܪ̈ܝܫܐ. ܣܒܒ ܣܦܪ̈ܐ ܘܦܪ̈ܝܫܐ ܒܢܝܐ ܝܗܘܘ ܥܠ ܣܦܝܢܘܬܐ ܕܒܢܝ̈ܢܫܐ، ܡܫܝܚܐ ܗܘܡܙܡ ܠܗ ܒܫܘܠܛܢܗ ܐܠܗܝܐ. ܩܦܠܐܘܢ 8: ܐܝܢܐ ܟܕ ܨܠܐ ܠܗ ܡܢ ܛܘܪܐ، ܬܒܥ ܠܗܘܢ ܐܠܗ ܟܢܫܐ ܪܒܐ. ܘܗܐ ܚܕ ܓܪܒܢܐ ܐܬܐ ܠܗ ܣܓܕ ܠܗ ܐܠܗ ܘܐܡܝܪܗ: ܝܐ ܡܪܝ، ܐܢ ܐܢܬ ܒܣܡܐ ܠܘܟ، ܟܐ ܡܨܬ ܕܡܕܟܘܝ. ܦܘܫܛ ܠܗ ܐܝܕܗ ܝܫܘܥ، ܕܩܪܗ ܒܝܗ ܘܐܡܝܪܗ: ܒܒܣܡܐ ܝܠܗ، ܦܘܫ ܕܟܝܐ. ܦܘܫܛ ܠܗ ܐܝܕܗ ܘܗܪ ܒܕܗܝ ܣܥܬ ܦܝܫ ܠܗ ܡܕܘܟܝܐ ܓܪܒܗ. ܐܡܝܪܗ ܩܐ ܕܝܗ ܝܫܘܥ: ܚܙܝ، ܕܩܘܡܐ ܠܐܢܫܐ ܐܡܪܬ، ܐܠܐ ܣܝ ܡܚܙܝ ܠܗ ܓܢܘܟ ܠܟܗܢܐ. ܝܥܢܝ ܗܘ ܡܢܕܝ ܩܕܡܝܐ ܩܡ ܦܩܕ ܠܗ ܝܫܘܥ، ܐܡܝܪܗ: ܚܘܫ ܬܡܡ ܠܗ ܢܡܘܣܐ ܩܕ ܓܪܓ ܓܪܒܢܐ ܐܝܡܢ ܦܝܫܐ ܝܗܘܐ ܒܘܣܡܐ ܐܙܠ ܗܘܐ ܟܣ ܟܗܢ̈ܐ، ܐܢܝ ܣܚܨܝ ܗܘܘ ܠܗ، certify ܥܒܕܝ ܗܘܘ ܩܕ ܦܝܫܐ ܝܠܗ ܒܘܣܡܐ. ܗܝ ܥܕܢܬܐ ܗܝ quarantine ܕܝܗ، ܗܝ ܦܪܫܬܗ ܡܢ ܓܘ ܐܢܫ̈ܐ، ܒܛܠܐ ܝܗܘܐ، ܐܚܪܢܐ ܡܨܐ ܕܥܪ ܗܘܐ ܓܘ ܒܝܬܘܬܗ، ܓܘ ܫܘܬܦܘܬܐ، ܓܘ ܗܝܟܠܐ، ܓܘ ܟܢܘܫܬܐ، ܘܟܗܢ̈ܐ ܗܝ certification ܒܬ ܥܒܕܝ ܗܘܘ ܠܗ. ܘܡܩܪܒ ܩܘܪܒܢܐ ܐܝܟ ܕܦܘܩܕ ܠܗ ܡܘܫܐ ܠܣܗܕܘܬܐ ܕܝܗ، ܝܥܢܝ ܩܘܪܒܢܐ ܕܫܟܪܬܐ ܒܣܒܒ ܕܐܗܐ ܒܣܡܬܐ. ܐܗܐ ܦܩܝܕܐ ܝܗܘܐ ܡܘܫܐ ܓܘ ܢܡܘܣܐ. ܐܝܢܐ ܟܕ ܥܒܪܗ ܝܫܘܥ ܠܟܦܪܢܚܘܡ، ܩܘܪܒܢ ܠܗ ܐܠܗ ܚܕ ܩܢܛܪܘܢܐ. ܩܢܛܪܘܢܐ ܝܥܢܝ ܪܒ 100 ܓܘ ܓܝܣܐ ܕܪ̈ܗܘܡܝܐ. ܘܛܠܒ ܗܘܐ ܡܢܗ ܘܐܡܪ: ܝܐ ܡܪܝ، ܒܪܘܢܝ ܕܪܝܐ ܝܠܗ ܓܘ ܒܝܬܐ، ܘܫܦܝܠܐ ܝܠܗ ܘܪܒܐ ܚܪܒܐ ܦܝܫܐ ܝܠܗ ܡܓܘܢܓܪܐ. ܐܡܪ ܩܐ ܕܝܗ ܝܫܘܥ: ܐܢܐ ܒܬ ܐܬܢ ܘܒܣܡܢܗ. ܓܘܘܒ ܠܗ ܗܘ ܪܒ 100 ܘܐܡܝܪܗ ܩܐ ܕܝܗ: ܝܐ ܡܪܝ، ܠܐ ܚܫܚܝܢ ܕܥܒܪܬ ܬܚܘܬ ܫܟܘܪܝ، ܐܠܐ ܐܚܟܝ ܡܘܪ ܒܗܡܙܡܢ ܒܬ ܦܐܫ ܒܘܣܡܐ ܒܪܘܢܝ. ܣܒܒ ܐܘܦ ܐܢܐ ܓܘܪܐ ܝܘܢ ܬܚܘܬ ܫܘܠܛܢܐ، ܘܐܝܬ ܬܚܘܬ ܐܝܕܝ ܣܪ̈ܒܙܐ، ܘܟܐ ܐܡܪܢ ܩܐ ܕܐܗܐ ܕܣܝ ܘܟܐ ܐܙܠ، ܩܐ ܕܐܗܐ ܐܚܪܢܐ ܬܐ ܘܟܐ ܐܬܐ، ܘܩܐ ܪܓܝ ܥܒܘܕ ܠܗ ܐܗܐ ܘܟܐ ܥܒܕ. ܐܝܢܐ ܟܕ ܫܡܥ ܠܗ ܝܫܘܥ ܥܘܓܒ ܠܗ. ܐܡܝܪܗ ܩܐ ܕܐܢܝ ܕܒܐܬܝܐ ܝܗܘܘ ܥܡܗ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܐܘܦ ܠܐ ܒܝܣܪܝܠ ܡܘܫܟܚ ܠܝ ܐܝܟ ܕܐܗܐ ܗܝܡܢܘܬܐ. ܐܝܢܐ ܒܐܡܪܐ ܝܘܢ ܐܠܘܟܘܢ، ܕܪܒܐ ܒܬ ܐܬܝ ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܓܪܒܝܐ ܘܡܢ ܬܝܡܢܐ، ܒܬ ܝܬܒܝ، ܡܚܠܝܬܐ، ܒܬ ܐܬܝ ܡܢ ܡܕܢܚܐ، ܡܢ ܡܥܪܒܐ، ܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܥܩܘܒ ܒܡܠܟܘܬܐ ܕܫܡܝܐ. ܐܝܢܐ ܒܢܘܢ̈ܐ ܕܡܠܟܘܬܐ ܒܬ ܦܠܛܝ ܠܚܫܟܐ ܒܪܝܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܐܡܝܪܗ ܝܫܘܥ ܩܐ ܕܗܘ ܪܒ 100: ܣܝ، ܕܐܟܝ ܕܗܘܡܢܘܟ ܗܘܝ ܠܘܟ. ܦܝܫ ܠܗ ܒܘܣܡܐ ܒܪܘܢܗ ܗܪ ܒܕܗܝ ܣܥܬ. ܓܘ ܕܐܗܐ ܐܘܢܓܠܝܘܢ، ܡܘܚܒ̈ܝ، ܓܘ ܕܐܗܐ ܩܪܝܢܐ ܐܝܬܠܢ ܬܪܝ ܒܣܡܝܬ̈ܐ ܕܝܢܐ ܒܗܘܝܐ، ܕܒܐܬܝܐ ܝܢܐ ܒܛܠܒܐ ܦܪܦܘܠܐ ܒܡܪܢ، ܬܪܝ ܦܪ̈ܨܘܦܐ ܪܒܐ ܦܪ̈ܝܫܐ ܚܕ ܡܢ ܕܗܘ ܐܚܪܢܐ. ܫܪܝܬܐ ܕܐܗܐ ܐܘܢܓܠܝܘܢ ܕܝܠܗ ܦܪܩܬܐ ܕܩܦܠܐܘܢ 7 ܓܪܓܐ ܕ28، 29، ܝܠܗ ܚܘܬܡܐ ܕܟܪܘܙܘܬܐ ܕܡܪܢ ܥܠ ܛܘܪܐ. ܘܗܠܒܬ ܠܐܟܐ ܠܐ ܝܠܗ ܦܝܫܐ ܩܪܝܐ ܣܒܒ ܓܘ ܫܒܥܐ ܕܨܘܡܐ ܒܬ ܥܒܪܚ ܓܘܗ. ܠܐܟܐ ܝܠܗ ܗܝ ܦܪܩܬܗ. ܝܫܘܥ ܦܪܩ ܠܗ ܒܗܡܙܡܢܗ ܐܠܗܝܐ، ܟܢܫ̈ܐ ܥܘܓܒ ܠܗܘܢ ܒܝܗ، ܣܒܒ ܗܡܙܡܢܗ ܠܐ ܝܗܘܐ ܡܐܟ ܣܦܪ̈ܐ ܘܦܪ̈ܝܫܐ. ܣܦܪ̈ܐ ܘܦܪ̈ܝܫܐ ܗܡܫܐ ܐܝܡܢ ܕܡܠܘܦܐ ܝܗܘܐ، refer ܥܒܕܐ ܝܗܘܐ ܩܐ ܚܕ ܫܘܠܛܢܐ ܐܚܪܢܐ. ܪܒܐ ܓܗ̈ܐ refer ܥܒܕܐ ܝܗܘܐ ܠܡܘܫܐ، ܒܕܝܪܐ ܝܗܘܐ ܠܢܡܘܣܐ. ܪܒܐ ܓܗ̈ܐ refer ܥܒܕܐ ܝܗܘܐ، ܒܕܝܪܐ ܝܗܘܐ ܠܣܦܝܢܘܝܬ̈ܐ ܕܪܒܝܐ ܕܝܗ، ܕܡܠܦܢܐ ܕܝܗ. ܐܝܢܐ ܝܫܘܥ ܒܗܡܙܡܢ ܘܒܫܘܠܛܢܐ ܕܓܢܗ ܝܗܘܐ ܗܡܙܘܡܐ ܘܝܗܘܐ refer ܥܒܕܐ. ܩܡܘܕܝ؟ ܣܒܒ ܗܡܙܘܡܐ ܝܗܘܐ ܒܫܘܠܛܢܐ. ܚܙܝܡܘܢ ܡܪܝ ܝܘܚܢܢ ܦܘܡܐ ܕܕܗܒܐ ܡܘܕܝ ܝܠܗ ܒܐܡܪܐ ܓܘ ܢܘܗܪܐ ܥܠ ܐܘܢܓܠܝܘܢ ܕܡܬܝ، ܒܐܡܪܐ ܝܠܗ: ܐܝܢܐ ܒܘܫ ܡܢ ܟܠ ܚܕ ܡܢܕܝ ܥܘܓܒ ܠܗܘܢ ܒܫܘܠܛܢܐ ܕܝܗ. ܠܐ ܐܚܟܝ ܒܒܣܡܝܬ̈ܐ ܕܥܒܕܐ ܝܗܘܐ ܡܪܢ، ܐܠܐ ܒܫܘܠܛܢܐ ܕܒܝܗ ܗܘܡܙܡ ܠܗ. ܣܒܒ ܐܝܡܢ ܕܐܡܝܪܐ ܝܠܗ ܐܢܐ ܡܢܕܝܢ̈ܐ، ܠܐ ܡܘܕܥ ܠܗ ܒܘܬ ܚܕ ܐܚܪܢܐ ܒܘܫ ܓܘܪܐ ܡܢܗ، ܐܝܟ ܕܐܘܦ ܡܘܫܐ ܢܒܝܐ ܥܒܕ ܠܗ. ܐܠܐ ܒܟܠ ܕܘܟܬܐ ܡܘܚܙܐ ܠܗ ܩܕ ܗܘ ܒܓܢܗ ܝܠܗ ܗܘ ܕܐܝܬ ܠܗ ܫܘܠܛܢܐ ܩܕ ܗܡܙܡ ܘܩܕ ܩܛܥ. ܣܒܒ ܐܘܦ ܐܝܡܢ ܕܦܝܫܐ ܝܗܘܐ، ܐܝܡܢ ܕܡܪܢ ܡܬܘܒܐ ܝܗܘܐ ܢܡܘܣܐ ܫܬܘܣܐ ܝܗܘܐ ܠܦܘܬ ܐܘܢܓܠܝܘܢ ܝܥܢܝ، ܒܐܡܪܐ ܝܗܘܐ: ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ. ܘܐܝܡܢ ܕܡܕܟܘܪܐ ܝܗܘܐ ܒܘܬ ܝܘܡܐ ܐܚܪܝܐ ܕܕܝܘܢ، ܡܘܚܙܐ ܠܗ ܩܕ ܗܘ ܝܠܗ ܗܘ ܕܒܬ ܡܝܬܐ، ܝܢ ܒܬ ܥܒܕ ܟܐܢܘܬܐ، ܒܬ ܥܒܕ ܕܝܢܬܐ ܒܬܠܡܬܐ ܘܒܝܗܒܠܬܐ ܕܦܘܪܥܢܐ ܛܒܐ. ܘܐܗܐ ܝܠܗ ܗܘ ܡܢܕܝ ܕܡܘܥܓܒ ܠܗܘܢ ܒܝܗ ܟܢܫ̈ܐ. ܩܐ ܛܘܦܣܐ، ܐܝܡܢ ܕܡܪܢ، ܐܢ ܓܫܩܚ ܠܡܬܝ 5:22، ܗܪ ܝܠܗ ܚܕ ܣܗܡܐ ܕܟܪܘܙܘܬܐ ܕܡܪܢ ܥܠ ܛܘܪܐ، ܝܢ Sermon on the Mount. ܫܪܘܝܐ ܝܠܗ ܝܫܘܥ ܒܐܡܪܐ ܝܠܗ ܓܘ ܓܪܓܐ ܕ21: ܫܡܥ ܠܘܟܘܢ ܦܝܫܬܐ ܝܠܗ ܐܡܝܪܬܐ ܩܐ ܩܕܡܝ̈ܐ: ܠܐ ܩܛܠܬ، ܘܡܢܝ ܕܩܛܠ ܓܘܢܚ ܓܪܝ ܠܗ ܠܕܝܘܢ. ܩܕܡܝ̈ܐ ܡܥܢܝܘܗ ܝܫܘܥ refer ܥܒܕܐ ܝܠܗ ܠܢܡܘܣܐ. ܐܝܟܐ ܝܠܗ ܒܐܡܪܐ ܠܐ ܩܛܠܬ؟ ܡܦܩܢܐ 20:13. ܐܝܢܐ ܚܙܝܡܘܢ ܓܪܓܐ ܕܒܬܪ ܡܢܗ: ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܠܐ ܩܛܠܬ، ܐܠܐ ܟܠ ܡܢ ܕܟܪܒ ܠܐܚܘܢܗ ܒܗܒܣ، ܓܘܢܚ ܓܪܝ ܠܗ ܠܕܝܘܢ. ܡܫܝܚܐ refer ܥܒܕܐ ܝܠܗ ܩܐ ܓܢܗ، ܠܐ ܝܠܗ refer ܥܒܕܐ ܠܢܡܘܣܐ. ܐܝܐ ܐܝܟܐ ܒܬ ܚܙܚ ܠܗ؟ ܚܙܝܡܘܢ ܟܡܐ ܕܘܟܢ̈ܐ، ܓܘ 5:22، ܓܘ ܡܢܕܪܫ ܡܬܝ 5:28. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܓܫܩ ܠܒܟܬܐ ܒܫܗܘܬܐ، ܝܢ ܫܗܘܬ ܐܠܗ، ܗܪ ܒܕܗܝ ܥܕܢܐ ܥܒܕ ܠܗ ܓܝܪܘܬܐ ܥܡܗ ܓܘ ܠܒܗ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܓܘ ܓܪܓܐ 32، ܦܝܫܠܗ ܐܡܝܪܬܐ: ܡܢ ܕܪܦܐ ܒܟܬܐ ܝܗܒܠ ܠܗ ܟܬܒܐ ܕܕܘܠܠܐ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܪܦܐ ܒܟܬܗ ܫܒܘܩ ܡܢ ܗܓܐ ܕܙܢܝܘܬܐ، ܒܥܒܕܐ ܝܠܗ ܕܥܒܕܐ ܓܝܪܘܬܐ. ܓܘ ܓܪܓܐ 34 ܗܪ ܗܕܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ. 39 ܗܪ ܗܕܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ ܕܠܐ ܫܩܠܝܬܘܢ ܬܘܠܐ ܕܒܝܫܐ. ܓܪܓܐ ܕ44. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܕܫܡܢܘܟܘܢ. ܝܥܢܝ تعديل ܥܒܕܘ ܠܗ ܡܫܝܚܐ، adjust ܥܒܕܘ ܠܗ ܢܡܘܣܐ. ܡܝܘܝܘ ܠܗ، ܡܣܘܩܘ ܠܗ ܠܚܕ ܕܪܓܐ ܪܒܐ ܥܠܝܐ، ܪܒܐ ܪܘܚܢܝܐ ܕܝܠܗ ܐܘܢܓܠܝܘܢ. So ܡܫܝܚܐ ܟܠܗ ܥܒܝܕܐ ܝܠܗ ܒܢܝܬܐ ܥܠ ܫܘܠܛܢܗ ܐܝܟ ܒܪܘܢܐ ܝܚܝܕܝܐ ܕܐܠܗܐ. ܒܕܐܗܐ ܡܢܕܝ ܟܢܫܐ ܥܘܓܒ ܠܗܘܢ. ܒܦܘܠܚܢܗ، ܒܥܓܒܘܝܬܗ، ܒܗܡܙܡܢܗ ܘܒܡܘܕ ܫܘܠܛܢܐ ܗܡܙܘܡܐ ܝܗܘܐ. ܐܝܡܢ ܕܨܠܡܢ ܠܗܘܢ ܩܕ ܟܢܫܐ ܟܠܗ ܐܢܐ ܗܡܙܡܢ̈ܐ ܐܠܗܝ̈ܐ ܕܡܪܢ ܒܫܡܥܐ ܝܗܘܐ، ܐܢܫ̈ܐ ܕܝܗܘܘ ܫܦܝܠܐ، ܣܩܛ̈ܐ، ܡܪ̈ܥܐ، ܡܘܕܝ ܝܗܘܐ ܬܚܡܘܢܐ؟ ܕܐܟܝ ܝܗܘܐ ܒܪܬܚܐ ܓܘ ܠܒܘ̈ܬܐ ܘܗܡܘܢܐ ܝܢ ܩܕ ܬܚܡܘܢܐ ܝܗܘܐ ܩܕ ܐܗܐ ܝܠܗ ܗܘ ܕܒܬ ܝܗܒܠ ܠܢ ܒܣܡܬܐ. ܐܗܐ ܟܐ ܡܨܐ ܒܣܡ ܠܗ ܠܡܪܥܢ ܘܠܕܪܕܢ. ܟܠ ܚܕ ܐܝܬ ܗܘܐ ܠܗ ܒܕܗܝ ܥܕܢܐ ܚܕܐ ܒܥܘܬܐ، ܚܕܐ ܨܠܘܬܐ ܓܘ ܠܒܗ، ܩܕ ܦܪܦܘܠܐ ܝܗܘܐ. ܘܓܘ، ܐܢ ܓܫܩܝܬܘܢ ܠܨܦܝܝ ܟܪܘܙܘܬܐ ܕܡܪܢ ܥܠ ܛܘܪܐ، ܕܝܠܗ ܐܝܟ ܕܡܘܕܟܪܝ ܡܬܝ ܩܦܠܐܘܢ 7، 5، 6، ܡܚܠܬܐ، 5، 6، 7، ܒܫܪܝܬܐ ܕܝܗ ܡܢ ܩܕܡ 5 ܘܦܪܩܬܐ ܕܝܗ ܒܚܘܬܡܐ ܕ7، ܐܝܬܢ ܗܡܙܡܬܐ ܒܘܬ ܒܣܡܬܐ ܕܡܪ̈ܥܐ. ܡܢ ܩܕܡ ܟܪܘܙܘܬܐ ܕܥܠ ܛܘܪܐ، ܡܢ ܒܬܪ ܕܝܗ. ܩܡܘ؟ ܣܒܒ ܗܡܙܡܢ̈ܐ ܕܡܫܝܚܐ ܕܝܢܐ ܗܡܙܡܢ̈ܐ ܕܐܠܗܐ ܒܓܢܗ، ܝܢܐ ܝܗܒܢ̈ܐ ܕܚܝ̈ܐ. ܐܢ ܒܣܡܬܐ ܕܡܪ̈ܥܐ ܝܠܗ ܢܝܫܢܩܐ ܕܡܠܟܘܬܐ ܕܐܠܗܐ. ܠܐ ܝܠܗ ܐܚܟܝ ܩܕ ܡܫܝܚܐ ܪ̈ܚܡܐ ܥܒܕ ܠܗ ܥܠܝܗܝ، ܒܘܣܡܐ ܠܗ. ܐܝܢܐ ܡܚܙܘܝܐ ܝܠܗ ܩܕ ܚܙܝܡܘܢ ܐܢܐ ܗܡܙܡܢ̈ܐ ܝܢܐ ܕܐܠܗܐ ܒܓܢܗ، ܦܘܠܚܢܐ ܕܝܗ ܝܢܐ ܕܐܠܗܐ ܒܓܢܗ، ܒܥܐ ܡܕܥ ܩܕ ܡܠܟܘܬܐ ܕܐܠܗܐ ܝܠܗ ܒܦܘܠܚܢܐ ܕܐܠܗܐ ܘܗܡܙܡܢ ܕܐܠܗܐ. ܓܘ ܨܠܘܬܐ ܡܪܢܝܬܐ ܐܝܡܢ ܨܠܘܝܐ ܝܘܚ، ܕܝܠܗ ܗܝ ܨܠܘܬܐ ܒܘܫ ܥܠܝܬܐ ܕܡܪܢ ܡܘܠܦܐ ܠܗ ܩܐ ܕܝܢ ܡܨܠܚ ܠܗ، ܐܝܡܢ ܕܡܫܒܘܚܐ ܝܘܚ ܘܡܩܕܘܫܐ ܝܘܚ ܠܫܡܐ ܕܐܠܗܐ، ܒܩܪܝܐ ܝܘܚ ܒܒܢ، ܡܘܕܝ ܝܘܚ ܒܐܡܪܐ؟ ܚܪܝܫܐ، ܐܬܝܐ ܡܠܟܘܬܘܟ. ܐܬܝܐ ܡܠܟܘܬܘܟ. ܡܠܟܘܬܐ ܕܐܠܗܐ، ܚܕ ܡܢ ܢܝܫܢܩ̈ܐ ܕܝܗ ܝܠܗ ܗܝ ܨܚܘܬܐ، ܗܝ ܟܡܝܠܘܬܐ، ܗܝ ܓܡܝܪܘܬܐ، ܗܝ ܫܠܡܘܬܐ، ܝܥܢܝ ܗܝ perfection ܒܪܢܫܐ ܒܬ ܗܘܝ ܠܗ. ܒܣܡܝܬ̈ܐ ܕܡܫܝܚܐ ܝܢܐ ܪ̈ܙܐ، ܝܢܐ ܛܘܦܣ̈ܐ، ܝܢܐ symbols، ܝܢܐ symbols ܒܕܗܘ ܡܥܢܝܐ ܕmysteries، ܩܕ ܒܣܘܡܐ ܝܗܘܐ ܐܢܫ̈ܐ، ܡܕܘܥܐ ܝܗܘܐ ܩܕ ܚܙܝܡܘܢ ܓܘ ܡܠܟܘܬܐ ܕܫܡܝܐ ܐܝܬܢ ܨܚܘܬܐ، ܐܝܬܢ ܟܡܝܠܘܬܐ ܓܡܝܪܬܐ. ܝܠܗ ܡܕܘܥܐ ܩܐ ܕܝܗܝ ܩܕ ܐܗܐ ܝܠܗ ܗܝ essence ܕܡܠܟܘܬܐ ܕܐܠܗܐ، ܝܠܗ perfection. ܠܐ ܝܠܗ ܐܚܟܝ ܩܕ ܡܫܝܚܐ ܪ̈ܚܡܐ ܥܒܕ ܠܗ ܥܠܝܗܝ، ܩܕ ܦܠܛ ܗܘܐ ܠܗܘܢ ܡܢ ܕܗܝ ܓܪܝܘܬܐ، ܡܢ ܕܗܝ ܐܗܘܠ ܚܪܒܐ ܩܕ ܝܗܘܐ ܓܘܗ، ܡܢ ܕܗܝ ܓܢܓܪܬܐ. So ܒܕܐܗܐ ܢܝܫܢܩܐ، ܒܕܐܗܐ ܡܠܦܢܘܬܐ ܡܫܝܚܐ ܒܝܗܒܐ ܝܠܗ ܩܐ ܟܢܫܐ، ܒܪܓܫܐ ܝܢܐ ܒܕܗܝ ܦܫܝܛܘܬܐ، ܣܒܒ ܐܢܝ ܐܢܫ̈ܐ ܕܝܗܘܘ ܣܩܛ̈ܐ، ܡܪ̈ܥܐ، ܫܦܝܠܐ، ܓܪ̈ܒܢܐ، ܐܢܫ̈ܐ ܦܫܝܛܐ ܝܗܘܘ، ܠܐ ܝܗܘܘ ܐܢܫ̈ܐ ܕܝܗܘܘ ܩܪܝܐ ܡܕܪܣܐ، ܠܐ ܝܗܘܘ ܐܢܫ̈ܐ ܕܝܗܘܘ ܣܦܪ̈ܐ ܘܦܪ̈ܝܫܐ، ܣܦܪ̈ܐ ܘܦܪ̈ܝܫܐ ܕܪܩܘܒܠ ܡܫܝܚܐ ܝܗܘܘ، ܠܐ ܝܗܘܘ ܡܨܝܐ ܕܩܒܠܝ ܗܘܘ ܠܗ ܡܠܦܢܘܬܐ ܕܡܪܢ. ܐܢܫ̈ܐ ܦܫܝܛܐ ܝܗܘܘ ܕܝܗܘܘ ܡܓܕ ܣܓܕܢ̈ܐ ܕܐܠܗܐ. ܐܠܗܐ ܕܩܪܒ ܠܒܘ̈ܬܐ، ܒܨܥܝܘܬܐ ܕܗܡܙܡܢ̈ܐ ܐܠܗܝ̈ܐ ܕܡܪܢ ܡܘܝܐ ܠܗ ܠܕܗܝ ܪܚܪܚܬܐ، ܠܕܗܝ ܪܓܫܬܐ ܩܕ ܐܗܐ ܝܠܗ ܒܣܡܢ̈ܐ ܕܟܝܘܢ. ܘܡܫܝܚܐ ܬܟܪܚ ܩܕ ܫܪܝܬܐ ܕܟܪܘܙܘܬܐ ܕܝܗ، ܐܝܢܐ ܗܡܙܡܢ̈ܐ ܪܒܐ ܪܒܐ ܦܫܝܛܐ، ܡܪܢ ܓܘ ܩܦܠܐܘܢ ܕ4، ܗܠܐ ܡܢ ܩܕܡ ܕܗܡܙܡ ܠܗ ܟܪܘܙܘܬܐ ܕܥܠ ܛܘܪܐ. ܗܠܐ ܡܢ ܩܕܡ ܕܡܫܝܚܐ ܦܬܚ ܗܘܐ ܦܘܡܗ، ܝܗܒܠ ܗܘܐ ܗܡܙܡܢ̈ܐ ܕܡܠܟܘܬܐ، ܡܢ ܒܬܪ ܕܦܝܫ ܠܗ ܥܡܝܕܐ، ܡܟܪܙ ܗܘܐ ܘܐܡܪ ܗܘܐ ܡܫܚܕܬܐ ܕܡܠܟܘܬܐ. ܐܡܪ ܗܘܐ ܩܕ ܡܠܟܘܬܐ ܕܫܡܝܐ، ܚܙܝܡܘܢ ܓܘ ܡܬܝ 4:17، ܗܠܐ ܡܫܝܚܐ ܠܐ ܝܠܗ ܗܘܡܙܡܐ ܟܪܘܙܘܬܐ ܕܥܠ ܛܘܪܐ، Sermon on the Mount. ܐܡܪܐ ܝܠܗ ܡܢ ܕܗܝܓܗ، ܝܥܢܝ ܡܢ ܒܬܪ ܕܝܫܘܥ ܩܘܒܠ ܠܗ ܪܘܚܐ ܕܩܘܕܫܐ، ܡܢ ܒܬܪ ܥܡܡܘܕܝܬܐ ܕܝܗ، ܡܢ ܒܬܪ ܨܝܡ ܠܗ، ܓܘ ܕܗܝ ܬܙܐ ܫܪܝܬܐ ܕܟܪܘܙܘܬܐ ܕܐܘܢܓܠܝܘܢ ܕܝܗ، ܡܢ ܕܗܝܓܗ ܫܘܪܐ ܠܗ ܝܫܘܥ ܡܟܪܘܙܐ ܠܐܡܪܐ ܬܘܒܘܢ، ܣܒܒ ܩܘܪܒܢܐ ܡܠܟܘܬܐ ܕܫܡܝܐ. ܒܣܡܝܬ̈ܐ ܕܝܗ ܝܗܘܘ signs، ܝܗܘܘ ܪ̈ܙܐ، mysteries، ܕܩܪܒܢܬܐ ܕܡܠܟܘܬܐ ܕܫܡܝܐ ܓܘ ܘܒܝܢܬ ܒܪܢܫܐ. ܓܘ ܕܐܗܐ ܫܟܠܐ ܒܐܬܝܐ ܝܢܐ ܬܪܝ ܦܪ̈ܨܘܦܐ، ܕܠܐ ܫܟ ܕܝܢܐ ܫܡܥܢ̈ܐ ܕܐܢܐ ܗܡܙܡܢ̈ܐ ܕܡܪܢ، ܕܐܢܝ ܡܩܪܘܒܐ ܝܢܐ ܨܠܘܬܐ، ܨܠܘܬܐ ܕܝܗܝ ܝܠܗ ܒܥܘܬܐ، ܝܠܗ ܦܪܦܠܬܐ ܩܐ ܡܫܝܚܐ، ܝܠܗ ܛܠܒܬܐ ܕܐܗܐ ܒܣܡܬܐ ܡܢ ܡܪ̈ܥܐ ܦܓܪ̈ܢܝܐ. ܗܘ ܩܕܡܝܐ ܐܝܟ ܕܒܝܠܦܐ ܝܘܚ ܡܢ ܩܪܝܢܐ ܕܐܘܢܓܠܝܘܢ ܫܡܝܥ ܠܢ، ܝܠܗ ܚܕ ܐܢܫܐ ܓܪܒܢܐ. ܘܓܪ̈ܒܢܐ ܒܝܕܥܝܐ ܝܬܘܢ ܩܕ ܐܝܬܠܗܘܢ ܐܗܐ ܡܪܥܐ ܕ leprosy، ܓܪܒܐ ܝܠܗ ܚܕ ܡܪܥܐ ܛܦܝܢܐ. ܠܦܘܬ ܢܡܘܣܐ ܕܡܘܫܐ ܓܪܓ ܗܘ ܕܐܝܬ ܗܘܐ ܠܗ ܓܪܒܐ ܦܠܛ ܗܘܐ ܡܢ ܓܘ ܟܢܘܫܬܐ، ܡܢ ܓܘ ܚܝܘܬܐ ܕܐܢܫ̈ܐ. ܥܒܕܝ ܗܘܘ ܠܗ quarantine، ܝܥܢܝ ܦܪܫܝ ܗܘܘ ܠܗ. ܠܐ ܡܨܝ ܚܒܛܝ ܗܘܘ ܐܘܦ ܙܐ ܓܘ ܒܝܬܘܬܐ ܕܓܢܗ. ܠܐ ܡܨܝ ܗܘܘ ܐܬܝ ܗܘܘ ܠܗܝܟܠܐ، ܠܐ ܡܨܝ ܗܘܘ ܐܬܝ ܗܘܘ ܠܟܢܘܫܬܐ، ܠܐ ܡܨܝ ܗܘܘ ܡܨܠܝ ܗܘܘ ܡܢ ܟܢܫܐ. ܦܪܝܫܐ ܝܗܘܐ ܬܡܡ. ܐܗܐ ܓܪܒܢܐ ܒܐܬܝܐ ܝܠܗ ܒܬܪ ܡܢ ܪܚܩܐ، ܒܫܡܥܐ ܝܠܗ ܗܡܙܡܢ ܕܡܪܢ، ܒܐܡܪܐ ܝܠܗ: ܝܐ ܡܪܝ، ܐܢ ܐܢܬ ܒܣܡܘܟ ܝܠܗ ܟܐ ܡܨܬ ܠܡܕܟܘܝܐ، ܐܢ ܒܣܡܐ ܠܘܟ ܟܐ ܡܨܬ ܩܕ ܕܟܬ ܠܝ. ܝܥܢܝ ܒܛܠܒܐ ܝܠܗ ܒܣܡܬܐ ܡܢ ܡܫܝܚܐ. ܘܐܗܐ ܐܢܫܐ ܓܪܓ ܪܒܐ ܗܝܡܢܘܬܐ ܓܘܪܬܐ ܗܘܝܐ ܠܗ ܗܘܝܬܐ ܩܕ ܫܒܩ ܠܗ ܗܝ quarantine ܕܝܗ ܩܫܕܪ ܐܬܐ ܘܚܒܛ ܘܪܚܛ ܟܣ ܡܫܝܚܐ ܐܗܐ ܡܢܕܝ ܛܠܒ ܠܗ ܡܢܗ. ܐܝܢܐ ܚܙܝܡܘܢ ܗܝ ܨܠܘܬܐ ܕܝܗ ܕܐܟܝ ܦܝܫܬܐ ܝܗܘܐ ܡܘܡܠܚܬܐ ܒܡܘܕ ܡܟܝܟܘܬܐ. ܠܐ ܝܠܗ ܒܐܬܝܐ ܚܪܝܫܐ ܒܐܡܪܐ: ܝܐ ܡܪܝ ܒܣܡ ܠܝ، ܒܥܝܢ ܒܣܡܢ. ܒܐܡܪܐ ܝܠܗ: ܐܢ ܐܢܬ ܒܣܡܐ ܠܘܟ ܟܐ ܡܨܬ ܕܕܟܬ ܠܝ. ܣܒܒ ܠܐ ܝܗܘܐ ܐܚܟܝ ܒܣܡܬܐ ܡܢ ܡܪܥܐ، ܦܝܫܐ ܝܗܘܐ ܚܘܫܒܢܐ ritually unclean، ܝܥܢܝ ܠܐ ܝܗܘܐ ܕܟܝܐ، ܝܗܘܐ ܛܡܐ ܓܪܒܢܐ. So ܡܫܝܚܐ ܒܝܕ ܒܣܡܬܗ ܒܬ ܕܟܝ ܗܘܐ ܠܗ. ܐܗܐ ܐܢܫܐ ܝܗܘܐ ܚܕ ܡܢ ܕܐܢܝ ܩܕ ܥܓܒܐ ܝܗܘܐ ܒܗܡܙܡܢ ܕܡܫܝܚܐ ܟܪܘܙܘܬܐ ܕܥܠ ܛܘܪܐ، ܣܒܒ ܫܡܥ ܠܗ ܗܡܙܡܢ ܕܡܪܢ ܕܝܗܘܐ ܒܫܘܠܛܢܐ ܗܡܙܘܡܐ، ܒܚܝܠܐ ܕܡܢ ܐܠܗܐ ܒܓܢܗ. ܠܐ ܝܗܘܐ ܡܐܟ ܣܦܪ̈ܐ ܦܪ̈ܝܫܐ. ܒܠܟܐ ܐܗܐ ܐܢܫܐ ܟܣ ܣܦܪ̈ܐ ܦܪ̈ܝܫܐ ܗܝܟ ܥܕܢܐ ܠܐ ܝܠܗ ܛܠܝܒܐ ܡܢܗ ܩܕ ܒܣܡܝ ܗܘܐ ܠܗ، ܨܠܝ ܗܘܐ ܥܠܗ. ܐܝܢܐ ܝܕܥ ܠܗ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܝܠܗ ܝܗܒܢܐ ܕܚܝ̈ܐ. ܡܪܢ ܓܘܘܒ ܠܗ ܒܪܒܐ ܦܫܝܛܘܬܐ ܒܐܡܪܐ: ܒܒܣܡܝ ܝܠܗ. ܐܝܕܗ ܦܘܫܛ ܠܗ ܘܕܩܪܗ ܒܝܗ. ܐܝܐ ܕܪܩܘܒܠ ܕܢܡܘܣܐ ܝܗܘܐ، ܓܪܓ ܚܕ ܐܢܫܐ ܕܝܗܘܐ ܨܚ، ܕܝܗܘܐ ܣܠܡ ܠܐ ܕܩܪ ܒܘܬ ܚܕ ܕܝܠܗ ܓܪܒܢܐ. ܐܝܢܐ ܡܫܝܚܐ ܕܩܪܗ ܒܝܗ ܩܕ ܡܙܒܛ، ܩܕ ܡܚܙܐ ܩܕ ܗܘ ܫܘܠܛܢܐ ܕܒܝܗ ܗܘܡܙܡ ܠܗ ܝܠܗ ܡܢ ܐܠܗܐ، ܘܦܘܠܚܢܗ، ܗܝ ܒܣܡܬܗ ܝܠܗ ܡܢ ܐܠܗܐ ܒܓܢܗ. ܘܗܪ ܓܘ ܕܗܝ ܥܕܢܐ ܦܝܫܠܗ ܒܘܣܡܐ ܐܗܐ ܐܢܫܐ. ܐܬܐ ܠܗ ܒܓܢܗ، ܛܠܒ ܠܗ ܒܘܬ ܓܢܗ. ܐܬܐ ܠܗ ܒܗܝܡܢܘܬܐ، ܒܡܟܝܟܘܬܐ. ܐܗܐ ܡܠܘܡ ܝܠܗ ܡܢ ܕܐܢ ܗܡܙܡܢ ܕܐܡܝܪܐ ܝܠܗ ܐܢ ܐܢܬ ܒܣܡܘܟ ܝܠܗ. ܘܡܫܝܚܐ ܐܝܡܢ ܕܒܘܣܡ ܠܗ ܗܪ ܒܕܗܝ ܥܕܢܐ، ܐܡܝܪܗ ܩܐܠܗ ܚܘܫ. ܗܘ ܬܫܝܪ ܩܐ ܚܕ ܐܢܫܐ ܠܐ ܐܡܪܬ ܚܘܫ. ܡܚܙܝ ܠܗ ܓܢܘܟ ܩܐ ܟܗܢ̈ܐ، ܣܒܒ ܓܘ ܢܡܘܣܐ ܗܕܟܐ ܝܗܘܐ ܦܩܝܕܐ، ܩܕ ܟܠ ܦܝܫܐ ܝܗܘܐ ܕܟܝܐ ܓܘ ܟܬܒܐ ܕܟܗܢ̈ܐ ܩܦܠܐܘܢ ܕ14 ܡܢ ܓܪܓܐ ܕ1 ܗܠ 32، ܡܕܟܘܪܐ ܝܠܗ ܩܕ ܓܪܓ ܐܙܠܝ ܗܘܘ، ܡܚܙܝ ܗܘܘ ܠܗ ܓܢܝܗܝ ܒܟܗܢ̈ܐ، ܣܚܨܝ ܗܘܘ ܠܗ، ܗܝ ܥܕܢܬܐ ܒܬ ܫܪܪܝ ܗܘܘ ܕܦܝܫܐ ܝܗܘܐ ܡܕܘܟܝܐ، ܗܝ ܥܕܢܬܐ ܡܨܝ ܕܥܪܝ ܗܘܘ ܓܘ ܟܢܘܫܬܐ. ܡܪܝ ܝܘܚܢܢ ܦܘܡܐ ܕܐܗܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܡܫܝܚܐ ܠܐ ܝܗܘܐ ܡܥܢܝܘܗ ܩܕ ܒܡܚܙܝܬܐ ܕܐܗܐ ܕܦܝܫܐ ܝܗܘܐ ܒܘܣܡܐ ܩܐ ܟܗܢ̈ܐ، ܝܗܘܐ ܚܕ ܡܢܕܝ ܩܕ ܝܫܘܥ ܣܢܝܩܐ ܝܗܘܐ ܥܠܗ. ܡܫܝܚܐ ܠܐ ܝܗܘܐ ܣܢܝܩܐ ܥܠ ܕܐܝܢ. ܐܠܐ ܙܒܢܢܐܝܬ ܦܝܫܐ ܝܠܗ ܙܒܛ ܐܘܦ ܠܢܡܘܣܐ. ܘܐܗܐ ܡܘܟܠܝ ܠܗ ܟܠ ܗܡܙܡܢ ܕܪܩܘܒܠ ܕܡܫܝܚܐ. ܝܥܢܝ ܩܕ ܠܐ ܚܫܒܢܝ ܗܘܘ ܠܗ ܚܣ ܠܝ ܐܝܟ ܫܡܛܢܐ ܕܢܡܘܣܐ. ܐܗܐ ܥܒܝܕܐ ܠܗ ܩܕ ܠܐ ܐܚܪܢܐ ܡܬܝ ܗܘܐ ܠܘܡܐ ܥܠܗ، ܩܕ ܡܫܝܚܐ ܡܬ ܒܫܩܠܐ ܝܗܘܐ ܩܐ ܓܢܗ ܗܘ ܫܘܠܛܢܐ ܕܟܗܢ̈ܐ، ܝܢ ܗܘ ܐܝܩܪܐ ܕܟܗܢ̈ܐ. ܡܫܝܚܐ ܥܓܒܘܬܐ ܥܒܝܕܐ ܠܗ ܒܓܢܗ، ܐܠܐ ܫܪܪܬܐ ܕܝܗ ܝܗܒܐ ܠܗ ܩܐ ܫܘܠܛܢܐ ܕܢܡܘܣܐ. ܐܡܝܪܗ ܩܐ ܕܝܗ ܚܘܫ ܡܚܙܝ ܠܗ ܩܐ ܓܢܘܟ ܩܐ ܟܗܢ̈ܐ، ܩܕ ܐܢܝ ܫܪܪܝ ܗܘܘ. ܘܒܕܗܝ ܐܘܪܚܐ really confirm ܥܒܕܐ ܝܗܘܐ، ܝܥܢܝ ܟܗܢ̈ܐ، ܐܢܝ ܕܝܗܘܘ ܕܪܩܘܒܠ ܕܡܫܝܚܐ، ܒܥܝ ܠܗ ܒܥܝ ܗܘܘ، ܣܒܒ ܡܢܝ ܝܠܗ ܒܘܣܡܗ ܐܗܐ ܐܢܫܐ، ܡܢܝ ܝܠܗ ܕܘܟܝ ܡܫܝܚܐ. ܗܪ ܒܕܗܝ ܪܒܐ ܗܘ ܫܘܒܚܐ ܩܐ ܡܫܝܚܐ، ܒܥܝ ܠܗ ܒܥܝ ܗܘܘ ܐܢܝ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ، ܒܬ ܡܘܕܝ ܗܘܘ ܩܕ ܡܫܝܚܐ ܝܠܗ ܡܢ ܐܠܗܐ. ܡܫܝܚܐ ܒܘܣܡ ܠܗ ܩܐ ܕܐܗܐ ܐܢܫܐ. ܡܫܝܚܐ ܩܡ ܕܟܝ ܠܗ. ܝܥܢܝ ܐܝܟ ܕܐܢ ܒܐܡܪܐ ܝܠܗ ܡܪܝ ܝܘܚܢܢ ܦܘܡܐ ܕܐܗܐ، ܐܝܟ ܕܐܢ ܡܫܝܚܐ ܒܐܡܪܐ ܝܠܗ، ܐܢܐ ܗܕܟ ܝܘܢ ܥܠܘܠ ܡܢ ܕܐܝܬ ܩܕ ܗܘܝ ܠܝ ܕܪܩܘܒܠܘܬܐ، ܝܢ ܚܣܡܘܬܐ، ܝܢ ܒܚܠܢܘܬܐ ܒܡܘܫܐ ܝܢ ܒܟܗܢ̈ܐ، ܩܕ ܐܢܐ ܒܓܢܝ submit ܥܒܕܢ، ܘܗܝ ܡܩܒܘܠܐ ܝܘܢ ܫܘܠܛܢܐ ܕܢܡܘܣܐ، ܣܒܒ ܢܡܘܣܐ ܡܢ ܐܠܗܐ ܦܝܫܠܗ ܝܗܒܐ، ܩܕ ܐܗܐ ܓܪܒܢܐ ܡܚܙܝ ܠܗ ܓܢܗ ܩܐ ܟܗܢ̈ܐ. ܝܥܢܝ ܡܫܝܚܐ ܠܐ ܥܒܕ ܠܗ ܫܘܗܪܐ ܒܝܗ ܩܕ ܐܡܪ ܚܙܝ ܐܢܐ ܩܡ ܒܣܡܢܘܟ ܦܪܩ ܠܘܟ. ܐܡܝܪܗ ܚܘܫ، ܢܡܘܣܐ ܗܕܟܐ ܦܩܕܐ ܝܠܗ، ܚܘܫ ܡܚܙܝ ܠܗ ܓܢܘܟ ܩܐ ܟܗܢ̈ܐ. ܠܐ ܐܚܟܝ ܩܕ ܡܫܝܚܐ ܬܡܡ ܗܘܐ ܠܗ ܢܡܘܣܐ، ܐܝܢܐ ܐܢ ܣܦܪ̈ܐ ܘܐܢ ܦܪ̈ܝܫܐ ܘܐܢ ܟܗܢ̈ܐ ܐܢ ܒܥܝ ܗܘܘ ܝܢ ܠܐ ܒܥܝ ܗܘܘ، ܒܬ ܡܘܕܝ ܗܘܘ ܩܕ ܦܝܫܐ ܝܠܗ ܒܘܣܡܐ ܒܝܕ ܡܫܝܚܐ. So، ܡܪܢ ܗܡܫܐ refer ܥܒܕܐ ܝܠܗ ܠܢܡܘܣܐ. ܝܥܢܝ ܐܘܦ ܐܝܟ ܕܫܡܥ ܠܢ ܓܘ ܡܬܝ 5، ܐܝܡܢ ܒܐܡܪܐ ܝܠܗ ܫܡܥ ܠܘܟܘܢ ܦܝܫ ܠܗ ܐܡܝܪܬܐ ܠܩܕܡܝ̈ܐ، ܝܥܢܝ ܒܙܒܢܐ ܕܢܡܘܣܐ، ܠܐ ܩܛܠܬ، ܠܐ ܝܠܗ ܒܐܡܪܐ ܐܠܐ ܡܢܫܝܡܘܢ ܒܘܬ ܕܝܗ. ܡܫܝܚܐ ܒܐܡܪܐ ܝܠܗ ܢܡܘܣܐ ܗܕܟܐ ܝܠܗ ܒܐܡܪܐ ܠܐ ܩܛܠܬ. ܫܪܘܪܗ ܝܠܗ. ܡܫܝܚܐ ܚܕ ܢܡܘܣܐ ܒܘܫ ܪܘܚܢܝܐ ܝܗܒܐ ܝܠܗ. ܒܐܡܪܐ ܝܠܗ ܐܝܢܐ ܠܐ ܟܪܒܬ. ܩܡܘ؟ ܣܒܒ ܥܠܬܐ ܕܩܛܠܐ ܝܠܗ ܟܪܒܐ. So ܡܫܝܚܐ ܒܕܝܪܐ ܝܠܗ ܠܕܗܝ ܥܩܪܐ ܕܚܛܝܬܐ. ܠܐ ܐܚܟܝ ܠܕܗܘ act، ܗܘ ܥܒܕܐ ܕܩܛܠܐ، ܝܠܗ ܗܝ ܚܛܝܬܐ ܕܡܒܘܕܐ ܝܠܗ ܩܛܠܐ. ܡܘܕܝ ܝܠܗ؟ ܝܠܗ ܟܪܒܐ. ܡܫܝܚܐ ܒܐܡܪܐ ܠܐ ܟܪܒܬ. ܐܢ ܠܐ ܟܪܒܬ ܠܐ ܩܛܠܬ. So elevate ܥܒܕܘ ܝܠܗ، ܡܩܘܝܘ ܝܠܗ، ܡܪܘܡܘ ܝܠܗ ܐܗܐ ܢܡܘܣܐ ܕܝܠܗ ܦܓܪܢܝܐ ܠܚܕܐ ܫܘܝܘܬܐ ܪܘܚܢܝܬܐ، ܘܐܝܢ ܟܐ ܩܪܚ ܠܗ ܐܘܢܓܠܝܘܢ ܩܕܝܫܐ. ܣܗܡܐ ܕܬܪܝ ܕܐܘܢܓܠܝܘܢ، so ܐܗܐ ܐܢܫܐ ܓܪܒܢܐ، ܕܠܐ ܫܟ ܝܠܗ ܝܗܘܕܝܐ، ܘܐܝܐ ܒܝܕܥܝܐ ܝܘܚ، ܣܒܒ ܡܫܝܚܐ ܒܐܡܪܐ ܝܠܗ ܩܐ ܕܐܗܐ ܐܢܫܐ ܚܘܫ ܡܚܙܝ ܠܗ ܓܢܘܟ ܩܐ ܟܗܢ̈ܐ. ܠܐ ܝܗܘܐ ܩܐ ܛܘܦܣܐ ܚܕ ܚܢܦܐ، ܠܐ ܝܗܘܐ ܚܕ ܟܢܥܢܝܐ، ܠܐ ܝܗܘܐ ܚܕ ܡܢ ܡܠܬ̈ܐ ܐܚܪ̈ܢܐ، ܝܗܘܐ ܝܗܘܕܝܐ. ܘܡܫܝܚܐ refer ܥܒܕ ܠܗ ܣܒܒ ܗܘ ܐܢܫܐ ܝܗܘܐ ܓܘ ܟܪܟܘܒܐ ܕܬܘܕܝܬܐ ܕܝܗܘܕܝܘܬܐ، refer ܥܒܕ ܠܗ ܠܫܪܪܬܐ ܕܒܣܡܬܐ ܕܝܗ ܡܢܕܪܫ ܠܢܡܘܣܐ. ܐܝܬܠܢ ܚܕ ܦܪܨܘܦܐ ܐܚܪܢܐ ܕܐܘܢܓܠܣܛܐ ܗܡܙܘܡܐ ܝܠܗ ܒܘܬ ܕܝܗ، ܕܝܠܗ ܚܕ ܐܢܫܐ ܠܐ ܝܠܗ ܝܗܘܕܝܐ. So ܡܢ ܚܕ ܓܒܐ ܐܝܬܠܢ، ܘܐܗܐ ܐܝܟ ܕܡܘܕܟܪܝ ܩܪܝܢܐ ܕܐܘܢܓܠܝܘܢ ܝܠܗ ܡܗܕܪܬܐ ܩܐ ܟܪܘܙܘܬܐ ܕܡܪܢ ܥܠ ܛܘܪܐ، ܕܝܠܗ ܠܒܐ ܕܐܘܢܓܠܝܘܢ، ܡܕܘܥܐ ܝܠܗ ܩܕ ܐܘܢܓܠܝܘܢ ܝܠܗ ܠܐ ܐܚܟܝ ܩܐ ܝܗܘܕܝ̈ܐ ܩܕܡܝܬܐ، ܡܫܝܚܐ ܡܘܟܪܙ ܠܗ ܩܕܡܝܬܐ ܩܐ ܝܗܘܕܝ̈ܐ، ܐܕܝܐ ܒܚܙܝܐ ܝܘܚ ܩܕ ܡܫܝܚܐ ܒܬ ܒܣܡ ܚܕ ܕܢܐ ܕܠܐ ܝܠܗ ܝܗܘܕܝܐ. ܝܠܗ ܪܗܘܡܝܐ، ܝܠܗ ܒܪܘܢܐ ܕܪܒ ܐܡܐ ܕܓܝܣܐ ܕܪܗܘܡܝܐ. ܐܘܢܓܠܝܘܢ ܠܐ ܝܠܗ ܐܚܟܝ ܩܐ ܝܗܘܕܝܘܬܐ، ܝܠܗ ܐܘܦ ܙܐ ܩܐ ܥܘܪܠܘܬܐ، ܝܠܗ ܩܐ ܛܝܦ̈ܐ ܕܠܐ ܝܢܐ ܡܢ ܝܗܘܕܝ̈ܐ، ܩܐ ܛܝܦ̈ܐ ܕܦܝܫܐ ܝܗܘܘ ܚܘܫܒܢܐ ܚܢܦ̈ܐ. ܣܒܒ ܬܪܥܐ ܕܦܘܪܩܢܐ، ܬܪܥܐ ܕܐܘܢܓܠܝܘܢ ܩܐ ܟܠ ܚܕ ܡܠܬ ܘܟܠ ܚܕ ܡܢ ܐܡܘܬ̈ܐ ܦܝܫܐ ܝܠܗ ܦܬܝܚܐ. ܡܪܢ ܒܐܬܝܐ ܝܠܗ، ܐܝܡܢ ܕܒܨܠܝܐ ܝܠܗ ܡܢ ܛܘܪܐ، ܡܢ ܒܬܪ ܟܪܘܙܘܬܐ ܕܝܗ ܘܒܣܡܝܬ̈ܐ ܕܝܠܗ ܒܥܒܕܐ، ܒܐܬܝܐ ܝܠܗ ܡܕܝܢܬܐ ܕܟܦܪܢܚܘܡ. ܟܦܪܢܚܘܡ ܝܠܗ ܚܕܐ ܡܕܝܢܬܐ ܕܡܫܝܚܐ ܪܒܐ ܐܣܝܪܐ ܝܗܘܐ ܒܝܗ، ܝܠܗ ܡܕܝܢܬܐ ܕܫܡܥܘܢ ܟܐܦܐ ܘܐܚܘܢܗ ܐܢܕܪܝܘܣ. ܪܒܐ ܚܝܠܐ ܡܪܢ ܥܒܝܕܐ ܝܠܗ ܓܘ ܟܦܪܢܚܘܡ، ܚܕܐ ܕܘܟܬܐ ܒܕܝܢܐ ܝܠܗ ܩܐ ܟܦܪܢܚܘܡ، ܒܐܡܪܐ ܝܠܗ ܐܢܬ ܟܦܪܢܚܘܡ، ܕܗܠ ܫܦܢܝܐ ܦܝܫܠܟ ܡܘܣܩܬܐ، ܦܝܫܠܟ ܡܘܪܡܬܐ، ܗܠ ܫܝܘܠ ܒܬ ܨܠܝܬ. ܩܡܘ؟ ܣܒܒ ܠܐ ܗܘܡܢ ܠܗܘܢ ܒܦܘܠܚܢܐ ܕܡܫܝܚܐ. ܐܝܢܐ ܒܐܬܝܐ ܝܠܗ ܬܡܐ، ܘܐܝܐ ܡܢܕܪܫ ܝܠܗ ܡܢܚܣܬܐ ܩܐ ܟܦܪܢܚܘܡ، ܒܐܬܝܐ ܝܠܗ ܚܕ ܪܗܘܡܝܐ، ܚܕ ܪܒ ܐܡܐ، ܚܕ ܩܢܛܪܘܢ، centurion، ܝܥܢܝ ܝܠܗ ܓܘܪܐ ܕ100 ܥܣܟܪܝܐ. ܐܢܝ ܐܗܐ ܪܒ ܐܡܐ ܐܝܬ ܠܗ ܚܕ ܒܪܘܢܐ. ܗܠܒܬ ܒܪܘܢܐ ܡܥܢܝܘܗ ܠܐ ܝܠܗ ܒܪܘܢܐ ܟܝܢܝܐ ܕܝܗ، ܡܥܢܝܘܗ ܝܠܗ ܚܕ ܪܝܓܐ ܕܝܠܗ ܝܠܐ ܙܥܘܪܐ، ܚܕ ܥܠܝܡܐ ܚܘܫ ܬܢܚ ܠܗ، ܕܟܐ ܚܝܐ ܓܘ ܒܝܬܗ، ܝܠܗ ܪܝܓܐ ܚܘܫ ܬܢܚ ܠܗ ܩܐ ܕܐܗܐ ܪܒ ܐܡܐ، ܐܝܢܐ ܟܐ ܚܡܝ ܠܗ ܐܝܟ ܒܪܘܢܐ ܕܝܗ. ܐܝܐ ܓܘ system ܕܪ̈ܗܘܡܝܐ ܒܕܗܘ ܙܒܢܐ ܪܒܐ ܐܝܬ ܗܘܐ ܩܕ ܐܢܫ̈ܐ ܕܝܗܘܐ ܡܪܐ ܕܪܓܐ ܝܢ ܡܪܐ ܐܝܩܪܐ ܓܘ ܚܘܟܡܐ، ܩܐ ܛܘܦܣܐ ܝܗܘܐ ܐܢܫ̈ܐ ܕܫܘܠܛܢܐ ܓܘ ܥܣܟܪ، ܐܢܫ̈ܐ ܕܫܘܠܛܢܐ ܩܐ ܛܘܦܣܐ senators ܝܗܘܐ ܓܘ ܕܪܗܘܡ ܫܘܠܐ، ܐܢܐ ܟܠܗ ܐܝܬ ܗܘܐ ܠܗܘܢ ܪ̈ܓܘܬܐ ܕܝܗܘܐ ܝܠܐ ܓܗܝܠܐ ܓܪܘܣܝ ܗܘܘ ܠܗܘܢ، ܪܒܐ ܓܗ̈ܐ ܝܬܘܡܐ ܗܘܝ ܗܘܘ، ܓܪܘܣܝ ܗܘܘ ܠܗܘܢ، ܟܐ ܦܠܚܝ ܗܘܘ ܓܘ ܒܝܬܘܬܐ، ܘܟܐ ܚܡܝ ܗܘܘ ܠܗܘܢ ܐܝܟ ܒܢܘܢ̈ܐ. So ܠܐ ܝܠܗ ܒܪܘܢܗ ܓܢܣܝܐ، ܒܪܘܢܗ ܟܝܢܝܐ، ܝܠܗ ܚܕ ܒܪܘܢܐ ܩܕ ܝܠܗ ܪܝܓܐ، ܐܝܢܐ ܚܘܡܝܗ ܝܠܗ ܐܝܟ ܒܪܘܢܐ ܕܝܗ. ܘܪܒܐ ܡܗܠܘܡ ܝܠܗ ܩܕ ܟܐ ܒܥܝ ܠܗ ܐܗܐ ܪܝܓܗ، ܣܒܒ ܒܐܬܝܐ ܝܠܗ ܐܘܢ ܒܛܠܒܐ ܡܢ ܡܫܝܚܐ. ܬܟܪܚ ܩܕ ܓܘ ܟܦܪܢܚܘܡ ܐܝܬ ܗܘܐ ܚܕܐ ܟܢܘܫܬܐ ܩܕ ܗܠ ܗܕܝܐ ܦܝܫܐ ܝܢܐ ܚܪܘܝܬܐ ܕܝܗ، ܦܝܫܬܐ ܝܗܘܐ ܒܢܝܬܐ ܒܝܕ ܚܕ ܪܗܘܡܝܐ، ܒܝܕ ܚܕ ܪܒ ܐܡܐ. ܪܒܐ ممكن ܗܪ ܐܘܐ ܝܠܗ ܩܕ ܡܫܝܚܐ ܒܪܘܢܗ ܒܘܣܡ ܠܗ. ܠܐܝܩܪܐ ܕܡܪܢ، ܐܝܩܪܐ ܕܗܝ ܒܣܡܬܐ ܘܡܢ ܡܚܙܝܬܐ ܕܚܘܒܐ ܕܝܗ ܡܒܢܘܝܗ ܝܠܗ. ܚܕܐ ܕܘܟܬܐ ܐܚܪܬܐ، ܒܐܬܝܐ ܝܠܗ ܡܢܕܪܫ ܚܕ ܪܗܘܡܝܐ ܒܛܠܒܐ ܝܠܗ ܒܣܡܬܐ ܓܘ ܐܘܢܓܠܝܘܢ ܕܠܘܩܐ ܡܕܟܘܪܐ ܝܠܗ، ܒܐܡܪܐ ܝܢܐ ܩܐ ܡܫܝܚܐ ܩܕ ܚܫܝܚܐ ܝܠܗ ܐܗܐ ܐܢܫܐ ܥܒܕܬ ܠܗ ܡܢܕܝ ܩܐ ܕܝܗ ܣܒܒ ܟܢܘܫܬܐ ܒܢܝܐ ܝܠܗ ܩܐ ܕܝܢ. ܚܕ ܐܢܫܐ ܩܘܪܒܐ ܝܗܘܐ ܠܒܗ ܠܬܘܕܝܬܐ ܕܝܗܘܕܝܘܬܐ. ܐܦܢ ܕܝܠܗ ܪܗܘܡܝܐ، ܐܦܢ ܕܠܐ ܝܠܗ ܓܘ ܕܗܝ ܟܪܟܘܒܐ ܕܗܝܡܢܘܬܐ، ܒܐܬܝܐ ܝܠܗ ܐܘܢ ܒܛܠܒܐ ܝܠܗ ܡܢ ܓܒܐ ܕܒܪܘܢܗ. ܚܙܝܡܘܢ ܗܘ ܩܕܡܝܐ ܕܝܗܘܐ ܓܪܒܢܐ ܒܐܬܝܐ ܝܠܗ ܒܓܢܗ ܒܛܠܒܐ ܒܘܬ ܓܢܗ، ܘܝܠܗ ܝܗܘܕܝܐ. ܐܗܐ ܕܬܪܝ ܩܕ ܠܐ ܝܠܗ ܝܗܘܕܝܐ، ܝܠܗ ܚܢܦܐ، ܝܠܗ ܪܗܘܡܝܐ، ܒܐܬܝܐ ܝܠܗ ܒܛܠܒܐ ܒܘܬ ܚܛܪ ܕܚܕ ܐܚܪܢܐ، ܘܗܘ ܐܚܪܢܐ ܝܠܗ ܒܪܘܢܗ، ܝܠܗ ܪܝܓܐ ܕܝܗ. ܒܐܬܝܐ ܝܠܗ ܒܗܝܡܢܘܬܐ ܓܘܪܬܐ، ܘܒܛܠܒܐ ܝܠܗ. ܡܫܝܚܐ ܡܚܪܝܫܐ ܒܐܡܪܐ ܝܠܗ ܩܐ ܕܝܗ ܒܬ ܐܬܢ ܒܣ ܡܢܗ. ܗܕܝܐ ܠܦܘܬ ܢܡܘܣܐ ܚܕ ܝܗܘܕܝܐ ܠܐ ܡܨܐ ܥܒܪ ܓܘ ܒܝܬܐ ܕܚܕ ܚܢܦܐ. ܝܥܢܝ ܚܕ ܕܠܐ ܝܠܗ ܝܗܘܕܝܐ، ܐܢ ܗܘܐ ܪܗܘܡܝܐ، ܐܢ ܗܘܐ ܟܢܥܢܝܐ، ܠܐ ܡܨܐ ܥܒܪ ܓܘ ܒܝܬܗ. ܡܫܝܚܐ ܐܗܐ ܡܢܕܝ ܐܡܝܪܗ ܒܝܕܥܝܐ ܪܒܐ ܨܦܝܝ ܢܡܘܣܐ ܡܘܕܝ ܝܠܗ، ܩܕ ܠܐ ܗܘܝܐ ܗܘܐ ܕܥܒܪ ܗܘܐ ܓܘ ܒܝܬܗ. ܐܝܢܐ ܒܥܐ ܠܗ ܩܕ ܐܗܐ ܐܢܫܐ ܗܝ ܗܝܡܢܘܬܐ ܕܐܝܬ ܗܘܐ ܠܗ ܐܝܟ ܚܕ ܪܗܘܡܝܐ، ܐܝܟ ܚܕ ܠܐ ܝܕܥܢܐ ܕܚܕ ܐܠܗܐ ܫܪܝܪܐ، ܐܡܪܚ ܠܗ ܕܝܗܘܐ ܓܘ ܒܢܝ̈ ܝܣܪܝܠ، ܩܕ ܦܠܛ ܗܘܐ ܠܗ ܠܒܕܪ. ܠܐ ܝܠܗ ܒܐܡܪܐ ܗܐ ܝܐ ܡܪܝ ܬܐ ܦܩܕ. ܚܙܝܡܘܢ ܩܐ ܕܗܘ ܝܗܘܕܝܐ ܡܫܝܚܐ ܕܩܪܗ ܒܝܗ. ܐܘܦ ܐܢ ܕܠܐ ܓܪܓ ܕܩܪ ܗܘܐ ܒܝܗ، ܣܒܒ ܓܪܘܐ ܐܝܬ ܗܘܐ ܠܗ، ܓܪܘܐ ܝܠܗ ܚܕ ܡܪܥܐ ܛܦܝܢܐ. ܢܡܘܣܐ ܠܐ ܝܗܘܐ ܝܗܒܐ إجازة ܩܕ ܐܢܫ̈ܐ ܕܝܗܘܐ ܣܚ ܕܩܪܝ ܗܘܐ ܒܝܗ. ܩܐ ܕܐܗܐ ܪܗܘܡܝܐ ܙܐ، ܢܡܘܣܐ ܠܐ ܝܗܘܐ ܝܗܒܐ إجازة ܩܕ ܚܕ ܝܗܘܕܝܐ ܐܙܠ ܗܘܐ ܓܘ ܒܝܬܗ. ܡܫܝܚܐ ܐܡܝܪܗ ܒܬ ܐܬܢ. ܐܝܢܐ ܩܕ ܓܘܘܒ ܕܐܗܐ ܪܗܘܡܝܐ ܐܬܝ ܗܘܐ ܠܩܕܡܐ. ܡܘ ܓܘܘܒ ܠܗ؟ ܠܐ ܐܡܝܪܗ ܗܐ ܝܐ ܡܪܝ ܒܚܕܝܐ ܝܘܢ ܪܒܐ ܐܬܬ ܒܫܝܢܐ، ܘܐܢܐ ܠܝܬ ܠܝ ܗܝܟ ܫܟܝܘܬܐ ܒܡܘܕ ܐܝܩܪܐ ܒܬ ܩܒܠ ܗܘܐ ܠܗ ܩܐ ܡܫܝܚܐ، ܒܡܘܕ ܚܘܒܐ، ܒܡܘܕ veneration ܒܬ ܩܒܠ ܗܘܐ ܠܗ. ܐܡܝܪܗ ܩܐ ܕܝܗ ܠܐ ܝܐ ܡܪܝ، ܐܢܐ ܠܐ ܝܘܢ ܚܫܝܚܐ ܕܥܒܪܬ ܬܚܘܬ ܫܟܘܪܐ ܕܝܝ. ܠܐ ܝܘܢ ܚܫܝܚܐ. ܐܠܐ ܐܘܦ ܐܢܐ ܚܕ ܓܘܪܐ ܝܘܢ ܬܚܘܬ ܫܘܠܛܢܐ، ܘܐܝܬܢ ܣܪ̈ܒܙܐ ܬܚܘܬ ܐܝܕܝ. ܩܐ ܕܐܘܐ ܝܐܡܪܢ ܚܘܫ ܝܐܙܠ، ܩܐ ܕܗܘ ܐܚܪܢܐ ܥܒܕ ܠܗ ܗܕܟܐ ܘܟܐ ܥܒܕ، ܩܐ ܪܝܓܝ ܗܕܟܐ ܥܒܕ ܘܪܝܓܝ ܟܐ ܥܒܕ ܠܗ. ܝܥܢܝ ܡܕܘܥܐ ܝܠܗ ܩܕ ܐܢܬ ܐܝܬܠܘܟ ܫܘܠܛܢܐ ܡܢ ܐܠܗܐ. ܒܠܟܐ ܗܪ ܟܪܝܐ ܝܗܘܐ ܬܡܐ ܗܘ، ܝܢ ܫܡܝܥܐ ܝܗܘܐ ܒܘܬ ܕܗܘ ܓܪܒܢܐ ܕܡܫܝܚܐ ܩܡ ܒܣܡ ܠܗ، ܝܢ ܚܙܝܐ ܝܗܘܐ ܩܐ ܕܐܢܝ ܐܚܪ̈ܢܐ ܕܝܗܘܐ ܡܫܝܚܐ ܒܣܘܡܐ. ܒܥܐ ܐܡܪ ܩܕ ܐܢܬ ܐܝܟ ܕܐܢܐ ܐܝܟ ܚܕ ܥܣܟܪܝܐ ܪܗܘܡܝܐ، ܚܕ ܓܘܪܐ ܕܥܣܟܪ، ܐܝܬܢ ܣܪ̈ܒܙܐ ܬܚܘܬ ܐܝܕܝ، ܐܝܬܠܝ ܫܘܠܛܢܐ ܥܠܝܗܝ، ܐܝܡܢ ܕܐܡܪܢ ܩܐ ܕܝܗܝ ܦܠܢ ܡܢܕܝ ܓܪܓ ܥܒܕܝܬܘܢ ܠܗ، ܠܝܬ ܫܟܝܘܬܐ ܗܘ ܡܢܕܝ ܒܬ ܗܘܐ. ܣܒܒ ܗܘ ܣܪܒܙ ܓܪܓ ܥܒܕ ܠܗ. ܩܐ ܡܫܝܚܐ ܒܐܡܪܐ ܐܢܬ ܐܝܬܠܘܟ ܫܘܠܛܢܐ. ܘrecognize ܥܒܕܐ ܝܠܗ ܩܕ ܦܪܝܫܐ ܝܠܗ ܗܘ ܫܘܠܛܢܐ ܕܡܫܝܚܐ. ܣܒܒ ܠܐ ܝܠܗ ܐܚܟܝ ܠܥܣܟܪܝܐ، ܫܘܠܛܢܐ ܕܡܫܝܚܐ ܝܠܗ ܩܐ ܒܣܡܬܐ. So ܐܗܐ ܐܢܫܐ، ܐܗܐ ܪܒ ܐܡܐ، ܠܐ ܝܠܗ doubt ܥܒܕܐ. In fact، ܫܪܘܪܐ ܝܠܗ ܩܕ ܗܡܘܢܐ ܝܠܗ ܩܕ ܗܘ ܡܢܕܝ ܕܡܫܝܚܐ ܐܡܪܗ، ܣܒܒ ܒܐܡܪܐ ܝܠܗ ܐܚܟܝ ܡܘܪ ܒܗܡܙܡܢ. ܠܐ ܝܠܗ ܠܐܙܡ ܟܟܚܬ ܐܬܬ ܟܣܠܝ. ܡܘܪ ܒܗܡܙܡܢ، ܐܝܬܠܘܟ ܫܘܠܛܢܐ ܐܢܬ. ܘܐܢܐ ܒܝܕܥܝܐ ܝܘܢ، ܒܪܓܫܐ ܝܘܢ، ܡܘܕܘܝܐ ܝܘܢ ܐܝܬܠܘܟ ܫܘܠܛܢܐ. ܐܢ ܐܢܐ ܚܕ ܒܪܢܫܐ ܝܘܢ ܐܝܬܠܝ ܫܘܠܛܢܐ ܘܡܢܕܝ ܕܐܡܪܢ ܒܬ ܗܘܐ، ܒܣ ܐܢܬ ܟܡܐ؟ ܐܝܢܐ ܐܝܢ ܕܒܐܡܪܐ ܝܠܗ ܐܘܦ ܐܢܐ ܚܕ ܓܘܪܐ ܝܘܢ، ܒܐܡܪܐ ܫܘܠܛܢܐ، ܝܥܢܝ ܒܥܐ ܐܡܪ ܩܐ ܡܫܝܚܐ، ܗܠܐ imperfect ܝܠܗ ܗܝܡܢܘܬܐ. ܚܙܝ ܡܪܝ ܬܝܐܕܘܪܘܣ ܡܠܦܢܐ ܕܥܕܬܐ ܕܡܕܢܚܐ ܡܘܕܝ ܝܠܗ ܒܐܡܪܐ، ܕܐܟܝ ܝܠܗ ܦܫܘܩܐ. ܒܐܡܪܐ ܝܠܗ ܚܕ ܢܝܫܢܩܐ ܕܝܕܥܬܐ ܕܐܗܐ ܪܒ ܐܡܐ، ܕܬܚܡܘܢܐ ܝܠܗ ܒܘܬ ܓܢܗ، ܒܘܬ ܕܗܘ ܡܢܕܝ ܕܒܬ ܗܘܝ ܗܘܐ، ܘܗܡܘܢܐ ܝܗܘܐ ܗܪ ܐܝܢ ܒܘܬ ܡܫܝܚܐ. ܝܥܢܝ ܒܐܡܪܐ ܝܠܗ ܐܢܐ ܐܝܬܠܝ ܫܘܠܛܢܐ، ܗܘ ܡܢܕܝ ܕܐܡܪܢ ܒܬ ܗܘܐ، ܐܢܬ ܙܐ ܐܝܬܠܘܟ ܫܘܠܛܢܐ، ܗܘ ܡܢܕܝ ܕܐܡܪܬ ܠܗ ܒܬ ܗܘܐ. ܣܒܒ ܒܐܡܪܐ ܝܠܗ ܐܘܦ ܐܢܐ ܝܘܢ ܚܕ ܓܘܪܐ، ܐܝܢܐ ܕܠܐ ܫܟ ܐܝܬܠܝ ܫܘܠܛܢܐ، ܩܘܒܠܐ ܝܘܢ ܫܘܠܛܢܐ ܩܕ ܥܒܕܢ ܚܘܟܡܐ، ܝܥܢܝ ܓܘ ܥܣܟܪ ܗܠܒܬ. ܒܘܬ ܕܐܗܐ ܠܐ ܝܠܗ ܚܕ ܡܢܕܝ ܩܪܝܒܝܬܐ ܝܢ ܪܚܩܐ ܡܢܘܟ، ܐܢܬ ܕܩܘܒܠܐ ܝܘܬ ܫܘܠܛܢܐ ܡܢ ܐܠܗܐ. ܗܝ ܡܪܝ ܬܝܐܕܘܪܘܣ ܦܫܘܩܐ ܝܠܗ، ܐܗܐ ܡܢܕܝ ܝܠܗ ܚܘܬ ܗܡܙܡܬܐ ܕܐܗܐ ܪܒ ܐܡܐ. ܘܐܗܐ ܫܘܠܛܢܐ ܕܩܘܒܠܐ ܝܘܬ ܡܢ ܐܠܗܐ، ܝܠܗ ܐܝܬܠܘܟ ܫܘܠܛܢܐ ܩܕ ܦܩܕܬ ܐܗܐ ܡܪܥܐ ܩܕ ܐܙܠ ܘܒܬ ܐܙܠ. ܗܪ ܐܝܟ ܕܐܝܬܠܝ ܫܘܠܛܢܐ ܕܦܩܕܢ ܩܐ ܕܐܗܐ ܥܣܟܪܝܐ ܚܘܫ ܘܒܬ ܐܙܠ، ܐܢܬ ܐܝܬܠܘܟ ܫܘܠܛܢܐ ܩܕ ܦܩܕܬ ܩܐ ܡܪܥܐ ܕܚܘܫ ܘܒܬ ܐܙܠ، ܡܪܥܐ ܕܗܘ ܒܪܘܢܗ. ܐܗܐ ܪܒ ܐܡܐ ܒܐܡܪܐ ܝܠܗ ܡܪܝ ܬܝܐܕܘܪܘܣ، ܠܐ ܐܬܐ ܠܗ ܠܘܬ ܡܫܝܚܐ ܡܘܕܘܝܐ ܒܝܗ ܐܝܟ ܒܪܘܢܐ ܕܐܠܗܐ ܘܐܝܟ ܡܪܐ ܕܟܠܗ ܒܪܝܬܐ. ܗܠܐ ܠܕܐܝܢ ܠܐ ܝܗܘܐ ܡܛܝܐ. ܐܠܐ ܒܐܬܝܐ ܝܠܗ ܩܪܒܘܢܐ ܠܟܣܠܗ ܐܝܟ ܚܕ ܓܘܪܐ، ܐܝܟ ܚܕ ܒܪܢܫܐ ܕܐܝܬܠܗ ܕܘܒܪ̈ܐ ܪ̈ܘܚܢܝܐ، ܕܘܒܪ̈ܐ ܐܠܗܝ̈ܐ، ܝܢ virtues. ܐܢܝ ܕܩܘܒܠܐ ܝܗܘܐ ܡܢ ܐܠܗܐ، ܐܝܐ ܒܝܕܥܝܐ ܝܗܘܐ، ܘܕܝܗܘܐ ܒܘܫ ܓܘܪܐ ܡܢ ܒܢܝ̈ܢܫܐ. ܐܝܢܐ ܗܠܐ ܠܐ ܝܠܗ ܦܪܡܘܝܐ، ܠܐ ܝܠܗ ܡܨܝܐ ܩܕ conclude ܥܒܕ، ܩܕ ܚܬܡ ܩܕ ܐܗܐ ܝܠܗ ܒܪܘܢܐ ܕܐܠܗܐ. ܒܘܬ ܕܐܗܐ ܒܐܡܪܐ ܝܠܗ ܐܘܦ ܐܢܐ ܓܘܪܐ ܝܘܢ. ܒܘܬ ܕܐܗܐ ܒܐܡܪܐ ܝܠܗ ܐܚܟܝ ܡܘܪܐ ܒܗܡܙܡܢ. ܐܝܢܐ ܐܗܐ ܒܘܫ ܒܠܚܡܐ ܝܠܗ ܩܐ ܐܠܗܐ. ܣܒܒ ܒܐܡܪܐ ܝܠܗ ܓܘܪܐ ܝܘܢ، ܠܐ ܝܠܗ ܪܚܩܐ ܡܢܘܟ ܩܕ ܐܢܬ ܩܘܒܠܐ ܝܘܬ ܫܘܠܛܢܐ ܡܢ ܐܠܗܐ ܒܓܢܗ، ܡܨܬ ܕܐܗܐ ܡܢܕܝ ܥܒܕܬ ܠܗ. ܕܐܟܝ ܕܐܢܐ ܩܘܒܠܐ ܝܘܢ ܫܘܠܛܢܐ ܠܕܐܢܝ ܬܚܘܬ ܫܘܠܛܢܝ، ܐܢܬ ܐܝܬܠܘܟ ܫܘܠܛܢܐ ܥܠ ܡܪܥܐ. So، ܒܐܬܝܐ ܝܠܗ ܠܚܕܐ ܡܘܕܝܢܘܬܐ ܒܡܫܝܚܐ، ܚܕ imperfect ܗܝܡܢܘܬܐ ܒܡܫܝܚܐ. ܐܝܢܐ ܡܘܕܘܝܐ ܝܠܗ ܩܕ ܐܝܬܠܗ ܫܘܠܛܢܐ ܡܢ ܐܠܗܐ. ܐܘܦ ܐܗܐ ܪܒ ܐܡܐ، ܗܪ ܡܐܟ ܕܗܘ ܝܗܘܕܝܐ ܗܘ ܓܪܒܢܐ، ܐܝܬܠܗ ܗܝܡܢܘܬܐ ܪܒܐ ܓܘܪܬܐ. ܩܕ ܗܡܢ ܩܕ ܡܫܝܚܐ ܐܚܟܝ ܒܗܡܙܡܢ ܡܢ ܦܘܡܗ، ܗܘ ܒܪܘܢܗ ܕܝܗܘܐ ܕܪܝܐ ܫܦܝܠܐ ܓܘ ܒܝܬܗ، ܕܝܗܘܐ ܪܒܐ ܓܢܓܘܪܐ، ܡܨܐ ܕܒܣܡ ܗܘܐ ܠܗ ܡܢ ܪܚܩܐ، ܝܠܗ ܚܕܐ ܗܝܡܢܘܬܐ ܪܒܐ ܓܘܪܬܐ. ܘܚܙܝܡܘܢ ܡܫܝܚܐ ܒܓܢܗ ܒܐܡܪܐ ܝܠܗ ܘܥܓܒ ܠܗ ܒܗܝܡܢܘܬܗ، ܩܐ ܟܢܫܐ ܕܪܗ ܐܡܝܪܗ ܐܢܝ ܕܝܗܘܘ ܥܡܗ، ܐܡܝܪܗ ܐܘܦ ܠܐ ܓܘ ܝܣܪܝܠ ܡܘܫܟܚ ܠܝ ܐܝܟ ܕܐܗܐ ܗܝܡܢܘܬܐ. ܩܐ ܗܕܟ ܡܫܝܚܐ ܐܡܝܪܗ ܒܬ ܐܬܢ ܒܣܡܢ ܠܗ، ܣܒܒ ܒܝܕܥܝܐ ܝܗܘܐ ܓܘܘܒ ܕܐܗܐ ܪܒ ܐܡܐ ܡܘܕܝ ܝܗܘܐ. ܐܗܐ ܪܒ ܐܡܐ ܐܬܐ ܠܗ ܡܨܠܘܝܐ ܒܘܬ ܒܪܘܢܗ، ܒܘܬ ܪܝܗ. ܐܝܢܐ ܝܕܥ ܠܗ ܩܕ ܒܬ ܡܚܙܝ ܗܘܐ ܗܝܡܢܘܬܐ ܥܓܒܢܬܐ، ܗܝܡܢܘܬܐ ܓܘܪܬܐ، ܗܝܡܢܘܬܐ ܦܪܝܫܬܐ ܡܢ ܕܝܬ ܝܗܘܕܝ̈ܐ. ܣܒܒ ܐܗܐ ܠܐ ܝܗܘܐ ܡܢ ܝܗܘܕܝܘܬܐ. ܕܪܗ ܡܢܕܪܫ ܩܐ ܟܢܫܐ ܡܘ ܐܡܝܪܗ ܡܪܢ؟ ܐܡܝܪܗ ܪܒܐ ܒܬ ܐܬܝ ܡܢ ܡܕܢܚܐ ܡܢ ܡܥܪܒܐ، ܘܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܥܩܘܒ. ܝܥܢܝ ܡܢ ܡܕܢܚܐ ܡܢ ܡܥܪܒܐ، ܝܥܢܝ ܡܢ ܚܕ ܡܪܙܐ ܕܥܠܡܐ ܠܕܗܘ ܡܪܙܐ ܐܚܪܢܐ. ܠܐ ܝܠܗ geographically ܐܚܟܝ ܡܪܢ ܡܫܝܚܐ، ܝܥܢܝ ܡܢ ܚܕ extremity، ܡܢ ܕܐܗܐ ܦܪܩܬܐ ܕܕܘܢܝܐ، ܡܢ ܕܐܗܐ ܡܪܙܐ ܕܕܘܢܝܐ ܠܕܐܗܐ ܡܪܙܐ ܐܚܪܢܐ. ܒܬ ܐܬܝ ܘܒܬ ܝܬܒܝ ܓܘ ܡܠܟܘܬܐ ܥܡ ܐܒܪܗܡ ܐܝܣܚܩ ܝܥܩܘܒ، ܝܥܢܝ ܒܬ ܝܪܬܝ ܠܗ ܡܠܟܘܬܐ. ܐܝܬܠܗܘܢ ܦܘܠܚܢܐ ܕܗܝܡܢܘܬܐ ܕܐܒܪܗܡ ܐܝܣܚܩ ܝܥܩܘܒ، ܐܦܢ ܠܐ ܝܢܐ ܝܗܘܕܝ̈ܐ. ܐܝܢܐ ܒܢܘܢ̈ܐ ܕܡܠܟܘܬܐ، ܩܐ ܝܗܘܕܝ̈ܐ ܒܐܡܪܐ ܝܠܗ ܡܪܢ ܠܐܟܐ، ܒܬ ܦܠܛܝ ܠܚܫܟܐ ܒܪܝܐ. ܬܡܐ ܒܬ ܗܘܐ ܒܟܝܐ ܘܒܚܪܚܟܬܐ ܕܟܟ̈ܐ. ܩܡܘܕܝ ܒܬ ܦܠܛܝ ܠܚܫܟܐ ܒܪܝܐ؟ ܣܒܒ ܠܐ ܡܨܝ ܠܗܘܢ ܕܩܒܠܝ ܠܗ ܡܫܝܚܐ. ܗܘ ܐܬܝܐ ܝܗܘܐ ܐܝܟ ܩܘܠܐ ܕܐܠܗܐ ܩܐ ܕܝܗ ܘܡܨܥܝܘܬܐ ܕܝܗ، ܐܢܝ ܠܐ ܩܘܒܠ ܠܗܘܢ، ܩܘܒܠ ܠܗܘܢ ܐܢܝ ܕܠܐ ܝܗܘܘ ܝܗܘܕܝ̈ܐ. So ܡܫܝܚܐ ܚܕ ܫܟܠܐ ܝܗܒܠܐ ܝܠܗ ܡܢܕܪܫ ܣܒܒ ܣܘܗܒܬ ܝܠܗ ܡܠܟܘܬܐ ܕܐܠܗܐ. ܐܢܐ ܒܣܡܝܬ̈ܐ ܝܢܐ ܪܡܙܐ، ܝܢܐ ܛܘܦܣܐ، ܝܢܐ ܪܙܐ ܕܡܠܟܘܬܐ ܕܐܠܗܐ. ܡܫܝܚܐ ܡܕܘܥܐ ܝܠܗ ܩܕ ܚܙܝܡܘܢ ܡܠܟܘܬܐ ܕܐܠܗܐ ܠܐ ܝܠܗ ܐܚܟܝ ܩܐ ܕܝܘܟܘܢ. ܐܗܐ ܪܒ ܐܡܐ ܕܝܠܗ ܗܡܘܢܐ ܒܚܕ ܗܕܟܐ ܗܝܡܢܘܬܐ ܓܘܪܬܐ، ܒܬ ܗܘܝ ܠܗ ܣܗܡܐ ܓܘ ܕܐܗܐ ܡܠܟܘܬܐ. ܒܬ ܐܬܝ ܡܢ ܡܕܢܚܐ ܡܢ ܡܥܪܒܐ، ܡܢ ܡܪܙܐ ܡܪܙܐ ܕܥܠܡܐ ܟܠܗ، ܟܠܗ ܕܘܢܝܐ. ܒܬ ܝܪܬܝ ܠܗ ܐܗܐ ܡܠܟܘܬܐ، ܒܬ ܝܬܒܝ ܥܡ ܐܒܪܗܡ ܐܝܣܚܩ ܝܥܩܘܒ. ܒܬ ܗܘܝ ܒܢܘܢ̈ܐ ܕܗܝܡܢܘܬܐ ܕܐܒܪܗܡ. ܐܘܦܢ ܕܠܐ ܝܢܐ ܓܢܣܢܐܝܬ، ܐܝܢܐ ܡܢ ܗܝܡܢܘܬܐ ܘܡܢ ܦܘܠܚܢܐ ܕܗܝܡܢܘܬܐ ܝܢܐ ܒܢܘܢ̈ܐ ܕܐܒܪܗܡ. ܗܘܡܢܗ ܐܗܐ ܩܢܛܪܘܢܐ، ܐܗܐ ܪܒ ܐܡܐ ܡܨܘܠܐ ܠܗ، ܛܠܒ ܠܗ ܒܘܬ ܚܛܪ ܕܒܪܘܢܐ ܕܝܗ. ܐܗܐ ܗܝܡܢܘܬܐ ܕܐܗܐ ܪܒ ܐܡܐ ܝܠܗ ܓܘܪܬܐ، ܗܪ ܡܐܟ ܕܗܘ ܝܗܘܕܝܐ ܓܪܒܢܐ، ܐܢ ܠܐ ܒܘܫ ܓܘܪܬܐ. ܐܝܢܐ ܚܙܝܡܘܢ ܨܠܘܬܐ ܕܐܟܝ ܐܬܐ ܠܗ. ܗܘ ܝܗܘܕܝܐ ܕܝܗܘܐ ܓܪܒܢܐ ܛܠܒ ܠܗ ܒܘܬ ܓܢܗ. ܪܒܐ ܓܗ̈ܐ ܐܚܢܢ ܓܘ ܨܠܘܬܐ ܟܐ ܛܠܒܚ ܒܘܬ ܓܢܢ. ܟܐ ܛܠܒܚ ܣܢܝܩܘܝܬ̈ܐ ܕܐܝܬܠܢ ܩܕ ܐܠܗܐ ܬܡܡ ܠܗܘܢ. ܗܠܒܬ ܗܡܫܐ واجب ܝܠܗ ܩܕ ܩܕܡܝܬܐ ܛܠܒܚ ܡܢܕܝܢ̈ܐ ܕܝܢܐ ܚܫܝܚ̈ܐ ܛܠܒܚ ܠܗܘܢ ܡܢ ܐܠܗܐ، ܩܕ ܠܐ ܗܝ ܨܠܘܬܢ ܗܘܝܐ ܚܕ scandal، ܗܘܝܐ blasphemy، ܗܘܝܐ ܓܕܦܬܐ ܒܪܩܘܒܠ ܕܐܠܗܐ. ܛܠܒܚ ܒܘܬ ܓܢܢ ܗܡܫܐ ܚܘܣܝܐ ܕܚܛܝܬ̈ܐ، ܛܠܒܚ ܫܘܒܩܢܐ ܕܓܢܗ̈ܬܐ ܡܢ ܐܠܗܐ، ܛܠܒܚ ܩܕ ܐܠܗܐ ܡܝܬܐ ܠܢ ܠܓܡܝܪܘܬܐ، ܡܝܬܐ ܠܢ ܠܗܝܡܢܘܬܐ، ܗܝܪ ܠܒܨܘܪܘܬܐ ܕܗܝܡܢܘܬܢ. ܒܚܪܬܐ ܛܠܒܚ ܒܘܬ ܐܚܪ̈ܢܐ. ܡܢ ܕܗܝ ܦܬܐ ܐܚܪܬܐ ܐܗܐ ܪܒ ܐܡܐ ܠܐ ܛܠܒ ܠܗ ܒܘܬ ܓܢܗ، ܛܠܒ ܠܗ ܒܘܬ ܒܪܘܢܗ. ܡܢ ܪܚܩܐ ܡܫܝܚܐ ܩܡ ܒܣܡ ܠܗ ܣܒܒ ܨܘܠܐ ܠܗ ܒܘܬ ܕܝܗ. ܐܚܢܢ ܩܕ ܡܨܠܚ ܩܐ ܐܚܪ̈ܢܐ ܙܐ، ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܡܨܠܝܡܘܢ ܚܕ ܒܘܬ ܕܗܘ ܐܚܪܢܐ. ܐܚܢܢ ܐܝܟ ܗܝܡܢܘܬܢ ܘܐܝܟ ܡܠܦܢܘܬܐ ܫܠܝܚܝܬܐ ܟܐ ܛܠܒܚ ܡܢ ܩܕܝܫ̈ܐ ܩܕ ܨܠܝ ܒܘܬ ܕܝܢ، ܣܒܒ ܐܢܝ ܩܘܪܒܐ ܝܢܐ ܠܬܪܘܢܘܣ ܕܡܫܝܚܐ. ܨܠܘܬܝܗܝ ܡܩܒܘܠ ܝܠܗ ܩܐ ܡܫܝܚܐ. ܐܚܢܢ ܠܐ ܝܘܚ ܓܡܝܪ̈ܐ، ܚܛܝ̈ܐ ܝܘܚ، ܓܘ ܕܐܗܐ ܥܠܡܐ ܝܘܚ. ܨܠܘܬܢ ܝܢ ܡܫܝܚܐ ܒܬ ܩܒܠ ܝܢ ܠܐ ܩܒܠ ܠܗ. ܐܝܢܐ ܨܠܘܬܐ ܕܩܕܝܫ̈ܐ ܕܝܢܐ ܐܝܟ ܦܪܡܐ ܒܣܩܐ ܩܡ ܬܪܘܢܘܣ ܕܐܠܗܐ، ܡܫܝܚܐ ܗܡܫܐ ܨܠܝ ܡܩܒܠ ܠܗ. ܠܝܬܢ ܨܠܘܬܐ ܕܩܕܝܫ̈ܐ ܩܕ ܡܫܝܚܐ ܐܡܪ ܠܐ، ܠܐ ܝܠܗ ܒܣܡܝ. ܐܝܢܐ ܩܐ ܗܕܟ ܐܚܢܢ ܟܐ ܛܠܒܚ ܨܠܘܬܐ ܕܩܕܝܫ̈ܐ ܣܒܒ ܨܠܘܬܝܗܝ ܟܡܝܠܐ ܝܠܗ، ܠܐ ܝܠܗ ܐܝܟ ܕܝܢ. ܐܢܝ ܦܝܫܐ ܝܢܐ ܡܘܓܡܪ̈ܐ. ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܒܐܡܪܐ ܝܠܗ ܪ̈ܘܚܬܐ ܕܐܢܝ ܦܝܫܐ ܝܢܐ ܡܘܓܡܪ̈ܐ، perfect ܝܢܐ، ܨܠܘܬܝܗܝ perfect ܝܠܗ، ܣܒܒ ܗܝܡܢܘܬܝܗܝ ܦܝܫܬܐ ܝܠܗ ܡܘܓܡܪܬܐ. ܫܘܢܝܐ ܝܢܐ ܡܢ ܕܐܗܐ ܥܠܡܐ، ܚܬܝܡܐ ܠܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܐܚܢܢ ܗܠܐ ܒܓܘܓܐ ܝܘܚ ܠܕܗܝ ܐܘܪܚܐ ܒܪ̈ܚܡܐ ܕܐܠܗܐ، ܒܫܦܩܬ ܕܝܘܣ. ܘܩܐ ܗܕܟ ܟܐ ܛܠܒܚ ܨܠܘܬܐ ܕܩܕܝܫ̈ܐ، ܐܝܢܐ ܐܘܦ ܐܚܢܢ ܒܕܗܝ ܡܚܝܠܘܬܐ ܕܝܢ، ܒܕܗܝ ܚܛܝܘܬܐ ܕܝܢ، ܟܐ ܛܠܒܚ ܨܠܘܬܐ ܚܕ ܡܢ ܓܒ ܕܗܘ ܐܚܪܢܐ. ܟܡܐ ܓܗ̈ܐ ܐܢܫ̈ܐ ܕܚܙܚ ܠܗܘܢ ܓܘ ܥܘܡܪܐ، ܝܢ ܚܕ ܕܝܠܗ ܨܝܡܐ، ܝܢ ܡܢ ܟܗܢ̈ܐ، ܡܨܠܬ ܒܘܬ ܕܝܝ، ܡܨܠܝܬ ܒܘܬ ܕܝܝ. ܘܟܡܐ ܨܦܝܝ ܝܠܗ ܗܘ ܡܢܕܝ ܕܛܠܒܚ ܠܗ، ܩܕ ܣܒܒ ܐܠܗܐ ܨܠܘܬܐ ܕܚܕ ܐܢܫܐ ܙܕܝܩܐ ܗܪ ܒܬ ܫܡܥ ܠܗ، ܗܪ ܒܬ ܩܒܠ ܠܗ. ܓܘ ܕܐܗܐ ܫܒܘܥܐ ܕܥܒܪܗ، ܝܗܘܐ ܒܥܘܬܐ ܕܢܝܢܘܝ̈ܐ، ܟܡܐ ܡܨܠܘܝܐ ܝܘܚ ܗܘܐ ܒܡܚܝܠܘܬܢ ܒܘܬ ܚܛܪ ܕܐܘܡܬܢ، ܒܘܬ ܚܛܪ ܕܐܘܡܬܢ ܐܬܘܪܝܬܐ، ܩܕ ܐܠܗܐ ܪ̈ܚܡܐ ܥܒܕ ܥܠܗ. ܐܠܗܐ ܨܘܡܐ ܘܒܥܘܬܐ ܘܨܠܘܬܐ ܕܚܕ ܐܢܫܐ ܗܪ ܒܬ ܫܡܥ ܠܗ. ܗܪ ܐܝܬ ܚܕ ܙܕܝܩܐ ܕܐܠܗܐ ܢܬܗ ܒܬ ܡܟܦ ܠܗ ܠܨܠܘܬܐ ܕܝܗ، ܠܒܥܘܬܐ ܕܝܗ. ܚܙܝܡܘܢ ܡܪܝ ܐܝܣܚܩ ܢܝܢܘܝܐ، ܒܥܝܢ ܚܬܡܢ ܒܕܐܢܐ ܗܡܙܡܢ̈ܐ ܡܘܚܒ̈ܝ، ܕܝܠܗ ܚܕ ܡܠܦܢܐ ܓܘܪܐ ܡܥܓܒܢܐ ܪܘܚܢܝܐ ܕܥܕܬܐ ܕܡܕܢܚܐ. ܡܘܕܝ ܝܠܗ ܒܐܡܪܐ ܒܘܬ ܨܠܘܬܐ؟ ܒܐܡܪܐ ܝܠܗ، ܐܝܡܢ ܕܒܐܬܝܐ ܝܘܬ ܩܪܒܘܢܐ ܠܘܬ ܐܠܗܐ ܒܨܠܘܬܐ ܒܢܦܠܬܐ ܩܡܗ. ܝܥܢܝ ܐܝܡܢ ܕܨܠܬ ܟܣ ܐܠܗܐ ܗܡܫܐ ܢܦܠܬ ܣܓܕܬ ܩܡ ܐܠܗܐ ܓܘ ܨܠܘܬܐ، ܓܘ ܬܚܡܢܬܘܟ ܚܫܒܬ ܠܗ ܓܢܘܟ ܐܝܟ ܫܟܘܢܬܐ. ܗܘܬ ܒܕܡܝܬܐ ܕܫܟܘܢܬܐ. ܐܝܟ ܚܕ ܪܓܒܐ ܕܐܪܥܐ. ܐܝܟ ܚܕ ܡܢ ܪܓܒܐ. ܘܐܘܦ ܙܐ ܐܝܟ ܚܕ ܝܠܐ ܙܥܘܪܐ ܕܝܗܘܐ ܓܘ ܓܘܝܐ. ܝܠܐ ܙܥܘܪܐ ܚܙܝܬܘܢ ܗܠ ܕܡܛܝ ܬܪܝ ܫܢ̈ܐ ܒܠܟܐ ܙܘܕܐ ܒܨܘܪܐ، ܡܬ ܠܫܢܐ ܝܢ ܫܢܬܐ ܦܠܓܐ ܠܫܢܐ ܫܪܐ ܦܬܚܐ، ܡܨܝ ܚܒܪ̈ܢܐ ܐܡܪܝ، ܗܘܝ ܝܠܐ ܙܥܘܪܐ ܓܘ ܓܘܝܐ، ܝܥܢܝ ܗܘ ܡܢܕܝ ܕܐܡܪܝ ܠܗ ܠܝܬ ܚܕ reason ܓܘܗ، ܠܝܬ ܚܕ منطق ܓܘܗ، ܐܝܢܐ ܓܪܘܒܐ ܝܠܗ ܕܗܡܙܡ. ܒܐܡܪܐ ܝܠܗ ܗܘܝ ܐܝܟ ܕܗܝ ܫܟܘܢܬܐ ܓܘ ܬܚܡܢܬܘܟ، ܗܘܝ ܐܝܟ ܕܗܘ ܝܠܐ ܙܥܘܪܐ ܕܝܓܘܓܐ. ܘܠܐ ܐܡܪܬ ܩܡܗ، ܝܥܢܝ ܒܗܕܝܪܘܬܐ ܕܐܠܗܐ، ܗܝܟ ܡܢܕܝ ܒܝܕܥܬܐ. ܝܥܢܝ ܠܐ ܟܠܬ ܩܡ ܐܠܗܐ ܩܕ ܐܢܐ ܒܝܕܥܝܐ ܝܘܢ ܒܥܝܢ ܚܒܪ̈ܢܐ ܓܘܪ̈ܐ ܘܣܘܕܢ̈ܐ ܡܦܠܚܢ ܩܡ ܐܠܗܐ. ܐܠܐ ܒܬܚܡܢܬܐ ܕܚܕ ܝܠܐ ܙܥܘܪܐ ܗܘܬ. ܣܒܒ ܐܝܡܢ ܒܟܠܝܐ ܝܘܬ ܩܡ ܐܠܗܐ ܓܘ ܨܠܘܬܐ، ܐܠܗܐ ܒܚܙܝܘܟ ܝܠܗ، ܒܩܪܝܘܟ ܝܠܗ ܡܢ ܪܫܘܟ ܘܗܠ ܛܦܘܪܬܐ ܕܐܩܠܘܟ. ܠܐ ܝܠܗ ܠܙܡ ܠܐ ܚܩܪܬ ܒܘܬ ܓܢܘܟ، ܐܢ ܕܘܙ ܝܢ ܕܘܓܪܐ، ܠܐ ܝܠܗ ܠܙܡ ܠܐ ܡܟܫܛܬ ܠܗ ܓܢܘܟ ܩܡ ܐܠܗܐ. ܐܝܡܢ ܕܟܠܬ ܩܡ ܐܠܗܐ ܗܙܪ، ܝܠܗ ܐܝܟ ܕܐܝܡܢ ܒܚܙܝܐ ܝܬܘܢ ܓܘ airport، ܒܪܫܚܝܬܘܢ مسافر، ܐܝܬܢ ܚܕ ܕܐܢܐ ܡܫܝܢܐ ܓܘܪܐ ܦܪܝܫܐ ܦܪܝܫܐ، ܐܝܬ ܡܢܝܗܝ ܝܢܐ ܡܚܙܘܝܐ ܟܠܗ ܓܘܫܡܐ ܕܒܪܢܫܐ، ܟܠ ܡܢܕܝ ܡܚܙܝܐ، ܐܢ ܐܝܬ ܚܕ ܡܢܕܝ ܓܘ ܓܝܒܘܟ، ܐܝܡܢ ܒܟܠܝܐ ܝܘܚ ܩܡ ܐܠܗܐ ܐܝܟ ܕܐܢ ܕܥܒܪܐ ܝܘܚ ܓܘ ܕܗܝ screen. ܟܠ ܡܢܕܝ ܝܢ ܡܒܝܘܢܐ ܝܠܗ، ܥܝܒܐ ܕܝܢ، ܚܛܝܬܐ ܕܝܢ، ܘܐܘܦ ܕܘܒܪܢ ܨܦܝܝ ܘܫܦܝܪܐ ܘܡܫܝܚܝܐ ܕܗܘܝ ܠܢ ܕܘܒܪܐ ܕܗܝܡܢܘܬܐ. ܐܠܐ ܒܐܡܪܐ ܝܠܗ ܩܪܒܢ ܠܘܬ ܐܠܗܐ ܘܚܕܘܪ ܩܡܗ، ܩܕ ܦܝܫܬ ܚܘܫܒܢܐ ܚܫܝܚܐ، ܩܕ ܐܠܗܐ ܡܚܫܚ ܠܘܟ ܕܗܝ ܬܓܒܪܬܐ ܐܒܗܝܬܐ، ܕܗܝ ܕܒܪܢܘܬܐ ܕܐܠܗܐ ܐܒܗܝܬܐ، ܕܚܕ ܒܒܐ ܟܐ ܗܘܝ ܠܗ ܩܐ ܒܢܘܢܗ. ܝܥܢܝ ܐܝܡܢ ܕܐܬܬ ܟܣ ܐܠܗܐ ܒܕܗܝ ܡܟܦܬܐ ܕܓܢܐ، ܒܐܡܪܐ ܝܠܗ ܚܫܘܒ ܠܗ ܓܢܘܟ ܐܝܟ ܫܟܘܢܐ، ܝܥܢܝ ܐܝܬ ܚܕ ܡܢܕܝ ܒܘܫ، ܚܕ ܦܨܠܐ ܕܚܝܘܬܐ ܒܘܫ ܒܨܘܪܐ، ܒܘܫ ܙܥܘܪܐ ܡܢ ܫܟܘܢܬܐ. ܘܚܫܘܒ ܠܗ ܓܢܘܟ ܐܝܟ ܕܗܘ ܝܠܐ ܙܥܘܪܐ ܕܗܘܐ ܓܘ ܓܘܝܐ، ܝܥܢܝ ܠܐ ܐܡܪܬ ܡܦܠܚܬ ܚܒܪ̈ܢܐ ܓܘܪ̈ܐ ܓܘܪ̈ܐ. ܗܝ ܥܕܢܬܐ ܐܢ ܗܕܟܐ ܒܕܐܗܐ ܦܨܠܐ ܐܬܬ ܗܙܪ ܓܘ ܗܕܝܪܘܬܐ ܕܐܠܗܐ ܒܨܠܘܬܐ، ܐܠܗܐ ܒܬ ܡܚܫܚ ܠܘܟ ܠܕܗܝ ܕܒܪܢܘܬܗ ܘܕܗܝ ܬܓܒܪܬܗ ܐܒܗܝܬܐ. ܗܝ providence ܕܐܠܗܐ ܕܝܠܗ ܐܝܟ ܒܒܐ ܩܐ ܒܢܘܢܗ. ܡܥܢܝܘܗ ܝܠܗ ܨܠܘܬܘܟ ܒܕܐܗܐ ܦܨܠܐ ܒܬ ܩܒܠ ܠܗ ܐܠܗܐ. ܟܡܐ ܡܟܝܟܘܬܐ ܒܥܝܐ ܠܗ، ܟܡܐ ܡܟܦܬܐ ܕܓܢܐ ܒܥܝܐ ܠܗ. ܒܘܬ ܕܐܗܐ ܡܘܚܒ̈ܝ، ܨܠܘܬܐ ܕܝܠܗ ܚܕ ܣܗܡܐ ܪܒܐ ܐܢܢܩܝܐ ܕܚܝܘܬܢ ܡܫܝܚܝܬܐ، ܘܟܐ ܡܥܒܕܐ ܒܣܡܝܬ̈ܐ ܪܒܐ ܓܗ̈ܐ. ܐܠܗܐ ܝܗܒܠ ܚܘܠܡܢܐ ܩܐ ܟܠܘܟܘܢ ܐܢܫ̈ܐ ܕܝܢܐ ܡܪ̈ܥܐ، ܟܐ ܠܐ ܐܚܟܝ ܐܝܟ ܟܗܢ̈ܐ، ܐܝܢܐ ܐܘܦ ܦܪܨܘܦܐܝܬ ܟܐ ܛܠܒܝ ܡܢ ܐܢܫܐ، ܛܘܦܣܐ ܡܢܢ ܝܢ ܡܢ ܐܢܫ̈ܐ ܕܝܕܥܝ ܠܗ، ܡܨܠܝ ܒܘܬ ܕܝܢ، ܣܒܒ ܐܠܗܐ ܗܪ ܒܫܡܥ ܠܗ ܨܠܘܬܐ ܕܚܕ ܐܢܫܐ ܙܕܝܩܐ. ܗܝ ܐܘܪܚܐ ܕܐܠܗܐ ܕܐܟܝ ܒܬ ܫܡܥ ܠܗ ܘܐܝܡܢ ܒܬ ܫܡܥ ܠܗ، ܒܬ ܫܡܥ ܠܗ ܒܓܠܕܘܬܐ ܝܢ ܒܬ ܝܗܒܠ ܦܪܣܬ، ܣܒܒ ܐܝܬ ܚܕ ܕܒܪܢܘܬܐ ܐܚܪܬܐ ܒܥܐ ܬܡܡ ܠܗ ܒܕܗܘ ܐܢܫܐ. ܚܕܟܡܐ ܕܘܒܪ̈ܐ ܐܚܪ̈ܢܐ ܕܝܢܐ ܒܘܫ ܐܢܢܩܝܐ ܐܠܗܐ ܒܥܐ ܩܕ ܝܠܦܚ ܠܗܘܢ. ܐܝܢ ܝܠܗ ܟܠܗ ܟܠܝܬܐ ܠܚܟܡܬܐ ܕܐܠܗܐ، ܠܪ̈ܚܡܗ ܘܚܢܢܗ، ܘܗܡܫܐ ܩܕ ܗܘܚ resigned ܘܗܘܚ ܡܣܘܦܝܐ ܓܢܢ ܠܪܙܝܐ ܕܐܠܗܐ. ܡܐܟ ܕܗܘ ܓܪܒܢܐ ܕܐܡܝܪܗ ܝܐ ܡܪܝ ܐܢ ܐܢܬ ܒܣܡܐ ܠܘܟ، ܐܢ ܒܣܡܐ ܠܘܟ ܡܨܬ ܕܟܬ ܠܝ. ܐܚܢܢ ܙܐ ܨܠܘܬܢ ܗܘܝܐ ܝܐ ܐܠܗܐ ܐܢ ܒܣܡܐ ܠܘܟ ܡܨܬ ܐܢܬ ܕܩܕܫܬ ܠܝ، ܕܡܓܡܪܬ ܠܝ، ܕܥܒܕܬ ܪ̈ܚܡܐ ܥܠܝ. ܡܪܝܐ ܒܪܟ ܠܘܟܘܢ ܡܘܚܒ̈ܝ. ܒܗܝܒܝ ܝܘܢ ܕܐܗܐ ܟܪܘܙܘܬܢ ܒܘܬ ܐܘܢܓܠܝܘܢ ܩܕܝܫܐ ܕܚܕܒܫܒܐ ܕܫܒܘܥܐ ܕܕܢܚܐ ܗܝܪܢܬܐ ܒܬ ܗܘܝܐ ܩܕ ܐܝܟ ܕܐܬܚ ܒܕܐܬܝ ܕܫܡ ܩܘܪܒܐ ܕܥܒܪܚ ܓܘ ܫܒܘܥܐ ܩܕܝܫܐ ܕܨܘܡܐ ܡܪܢܝܐ، ܒܬ ܗܕܪܚ ܠܗܘܢ ܚܝܠܢ ܬܚܡܢܝܬܢ ܒܕܘܒܪܐ ܕܨܘܡܐ، ܒܕܘܒܪܐ ܕܨܠܘܬܐ، ܩܕ ܩܒܠܚ ܠܗ ܐܘܢܓܠܝܘܢ ܟܪܘܙܘܬܐ ܕܡܫܝܚܐ ܥܠ ܛܘܪܐ، ܡܠܦܢܘܬܐ ܐܠܗܝܬܐ ܕܡܫܝܚܐ، ܩܕ ܗܝ ܐܘܪܚܐ ܩܕܡܝܬܐ ܝܠܗ ܒܨܠܘܬܐ ܡܨܚ ܩܒܠܚ ܠܗ ܘܩܪܒܢܚ ܠܘܬ ܐܠܗܐ. ܗܠ ܫܒܘܥܐ ܕܩܕܡ، ܡܪܝܐ ܒܪܟ ܠܘܟܘܢ، ܚܡܝ ܠܘܟܘܢ ܣܠܡܬ ܘܚܕܝܐ ܬܚܘܬ ܝܡܝܢܗ ܚܝܠܬܢܝܬܐ. ܐܡܝܢ.